ܐܡܝܪܗ ܒܬ ܗܘܐ ܚܕ ܐܢܫܐ ܣܒܒ ܩܐ ܡܠܬ ܡܢ ܡܪܝܐ ܒܬ ܦܝܫܐ ܬܘܓܒܪܬܐ. ܟܠܗ شباب ܕܝܠܗ ܥܪܝܩܐ ܙܝܠܗ ܦܝܫܐ ܚܘ ܠܡܬܐ. ܪܒܐ ܙܚܡܬ ܗܘܐ ܚܝܘܬܐ ܕܝܢ ܓܘ ܡܬܐ، ܒܬܢ ܕܥܦܪܐ ܟܘܫܝܐ ܕܓܪܓ. ܚܝܘܬܢ صفر صفر ܗܘܐ. ܝܥܢܝ ܚܕ ܐܢܫܐ ܡܪܝܐ ܦܣܬ ܗܘܐ، ܡܪܝܐ ܡܝܬ ܗܘܐ ܓܘ ܡܬܐ ܘܠܐ ܡܨܝ ܡܡܛܝ ܗܘܐ ܠمستشفى. ܟܠ ܕܥܦܪܐ ܗܘܐ، ܐܣܩܝ ܗܘܐ ܩܘܒܪܐ ܨܠܝ ܥܦܪܐ ܒܘܫ ܐܢܫܐ. ܦܠܐ ܦܘܠܚܢܐ، ܝܥܢܝ ܗܠ ܕܝܠܗ ܚܘܐ ܚܙܝܐ ܡܗܕܟܐ ܦܘܠܚܢܐ. ܝܥܢܝ ܦܘܠܚܢܐ، ܝܥܢܝ ܪܒܐ، ܪܒܐ، ܪܒܐ ܨܦܝܝ. تاريخ حياة ܣܘܪܝܘܬܐ، ܡܫܝܚܝܘܬܐ، ܘܕܪܝ ܠܢ ܐܘܪܚܐ ܡܐܟܐ ܗܠ شارع عام ܝܗܘܐ ܐܘܪܚܐ 3 كيلومتر ܥܒܝܕ ܠܗ ܟܠܗ. ܒܠܝܠܐ ܠܢ ܒܝܪܟܐ ܘܙܝ ܘܒܬ̈ܐ ܘܐܢܐ ܬܢܒܬ ܠܗ طلاب ܕܝܢܝ. ܝܥܢܝ ܐܢܐ ܠܐ ܪܒܝ ܣܪܝܣ ܐܓܐ ܓܢ ܘܪܒܝ ܦܪܢܣܘ ܐܢܐ ܒܬ̈ܐ ܟܘܓܐ ܠܐ ܡܨܚ ܥܒܕܚ ܗܘܐ ܠܗ ܒܚܝܐ. ܩܕܡܝܬܐ ܒܢܝ ܗܘܐ ܠܗ 9 ܘܐܝ وجبة ܕܬܪܬܝ 13. ܒܣܝܡܐ ܪܒܐ ܪܒܐ ܠܕܘ ܫܘܠܐ ܕܩܡ ܥܒܕ ܠܢ، ܪܒܐ ܪܒܐ ܚܕܝ، ܪܒܐ ܪܒܐ. ܗܘ ܒܣܝܡܐ. ܪܒܐ ܪܒܐ ܚܕܝ ܝܘܚ ܒܐܢܐ ܒܬܘ̈ܬܐ ܕܝܠܗ ܒܢܝܬܐ ܩܐܠܢ. ܘܗܘ ܒܣܝܡܐ ܪܒܐ ܪܒܐ ܪܒܝ ܣܪܓܝܣ. ܚܕܝܐ ܘܦܨܝܚܐ ܒܕܐܢܐ ܫܘܠܢ̈ܐ، ܝܥܢܝ ܕܝܠܗ ܥܒܕܐ ܩܬܢ ܐܚܢܢ ܣܘܪ̈ܝܝܐ ܕܝܘܚ ܣܢܝܩܐ. ܚܝ̈ܐ ܕܐܟ ܐܡܪܚ ܐܚܢܝ ܕܐܟ ܝܘܡܐ ܘܣܗܪܐ، ܘܗܘ ܚܝ̈ܐ ܕܝܗ ܐܡܪܚ ܪܒܝ ܣܪܓܝܣ ܐܓܐ ܓܢ ܘܣܝܥܬܐ ܟܠܗ ܗܘ ܒܣܝܡܐ ܪܒܐ ܠܐܢܐ ܦܘܠܚܢ̈ܐ ܕܝܠܗ ܒܝܕܥܐ ܠܕܐܢܐ ܡܬܘ̈ܬܐ ܕܝܢ. ܡܢܬܐ ܡܢܗ ܕܝܠܗ ܐܕ ܬܢܝܬܐ ܡܪܐ ܫܩܠܐ حكم ذاتي. ܘܡܕܘܪܚ ܢܝܢܘܐ ܫܩܠܚ ܘܫܩܠܚ. ܣܒܒ ܕܝܢ ܝܠܗ. ܦܠܫܢ ܕܐܕܝܘܡ ܠܐ ܝܠܗ ܒܙܝܢܐ، ܐܠܐ ܒܗܘܢܐ ܘܣܪܛܐ ܕܩܢܝܐ. ܫܡܫܢ ܙܪܝܩܬܐ ܠܐ ܒܘܫ ܓܢܝܐ، ܘܒܓܡܝܢ ܠܡܝܢܐ ܟܠܝܐ. ܡܢܕܪܫ ܐܘܡܬܢ ܗܪ ܒܝܬ ܬܢܝܐ، ܘܕܫܬܐ ܕܢܝܢܘܐ ܐܩܠܐ ܡܫܢܝܐ. ܬܪܥܐ ܕܢܪܓܠ ܦܝܫ ܢܛܝܪܐ، ܒܝܕ ܠܡܣܘ ܫܡܟ ܩܝܪܐ، ܦܝܫ ܬܡܐ ܠܥܠܡ ܫܗܝܪܐ. ܫܘܪܐ ܕܢܝܢܘܐ ܕܝܗܘܐ ܣܬܝܪܐ، ܒܘܪܓܐ ܕܒܒܠ ܡܥܩܪܘ ܬܒܝܪܐ، ܓܢ̈ܐ ܕܝܗܘܐ ܒܥܦܪܐ ܛܡܝܪܐ، ܒܬ ܒܢܚ ܠܗܘܢ، ܒܬ ܚܡܚ ܠܗܘܢ، ܒܬ ܢܛܪܚ ܠܗܘܢ، ܒܝܕ ܨܒܝܢܐ ܕܐܘܡܬܢ ܚܐܪܐ. ܕܐܗܐ ܦܘܣܩܢܐ ܒܬ ܓܕܡܚ ܠܗ ܗܝ ܥܕܢܐ. ܗܘ ܫܘܠܛܢܐ ܝܐ ܬܢܝܐ، ܫܒܩ ܠܐܘܡܬܢ ܠܐܒܕ ܚܝܐ. ܡܘܕܝ ܚܣܦܪܐ ܘܐܚܢܢ ܠܐܪܥܐ ܗܪ ܒܒܨܪܐ. ܐܪܐ ܒܥܝܚ ܐܬܪܐ ܚܐܪܐ ܠܦܬܐ ܕܣܗܪܐ. ܐܗܐ ܝܠܗ ܫܪܪܐ، ܐܕܝܘܡ ܒܪܐ ܠܗ ܩܬܢ ܡܪܐ. ܐܟܝܠܗ ܘܫܬܝܠܗ ܥܡ ܐܟܪܐ، ܟܕ ܣܘܪܛܢܗ ܥܡ ܡܚܪܐ، ܩܐ ܦܠܛܬܐ ܕܐܬܪܢ ܚܫܟܐ ܠܦܬܐ ܕܒܗܪܐ. ܬܝܡܘܢ ܟܠܟܘܢ ܒܢܝ̈ ܐܘܡܬܐ، ܥܕܢܐ ܡܛܐ ܠܗ ܠܩܝܡܬܐ، ܒܣ ܢܦܠܬܐ ܘܬܚܡܢܬܐ، ܐܝܕܐ ܒܐܝܕܐ ܕܪܒܝ ܣܪܓܝܣ ܚܝܠܢܬܐ، ܥܕܪܢܬܐ ܘܒܢܝܬܐ ܕܡܬܘ̈ܬܐ، ܬܚܘܬ ܛܠܢܝܬܐ ܕܐܬܐ. ܪܦܪܦ ܐܚܙܘܢ̈ܐ ܩܕܡܝ̈ܐ، ܝܐ ܐܬܪܐ ܕܐܫܘܪ̈ܝܐ. ܪܦܪܦ ܝܐ ܐܝܩܪܐ ܚܪܡܐ، ܡܢ ܒܢܘܢ̈ܐ ܩܒܠ ܫܠܡܐ. ܩܛܝܥܐ ܝܢܐ ܥܒܕܐ ܒܢܘܢ̈ܟ، ܐܢ ܣܗܕ̈ܐ ܢܦܠܝ ܬܚܘܬ ܣܬܘܢ̈ܟ، ܡܢ ܐܝܕܐ ܠܐܝܕܐ ܒܣܦܝ ܠܟ، ܚܐܪܘܬܐ ܒܬ ܡܡܛܝ ܠܟ. ܠܝܠܐ ܥܝܢܝ ܟܐ ܡܠܝ ܡܘܨܠ ܐܪܒܝܠ ܚܙܐ ܠܝ. ܡܬܘ̈ܬܐ ܕܐܬܘܪ̈ܝܐ ܟܠܗ ܠܒܠܝ ܡܘܝܐ ܠܝ. ܕܫܬܐ ܕܢܝܢܘܐ. ܓܘ ܕܐܗܐ ܕܫܬܐ ܫܡܝܢܬܐ ܕܢܝܢܘܐ، ܝܬܝܒܐ ܝܠܗ ܡܢܝܢܐ ܓܘܪܐ ܡܢ ܡܬܘ̈ܬܐ ܕܒܢܝ̈ ܐܘܡܬܢ، ܐܢܝ ܕܫܟܝܢܐ ܝܠܗ ܓܘܝܗܝ ܡܢ ܙܒܢ̈ܐ ܥܬܝܩ̈ܐ. ܘܗܐ ܡܢ ܝܘܡܐ ܕܬܘܠܩ ܠܗ ܐܘܡܬܢ ܠܟܝܢܐ ܦܘܠܝܛܝܩܝܐ ܘܕܠܐ ܬܦܘܬ، ܚܙܝܐ ܝܢܐ ܐܢܝ ܡܬܘ̈ܬܐ ܘܐܚܪ̈ܢܐ، ܦܪܝܫܘܬ ܐܕܫ̈ܐ ܕܙܠܘܡܝܐ ܘܩܛܠܝܬܐ ܘܥܪܩܝܬܐ. ܘܟܡܐ ܕܒܠܒܝܚ ܓܘ ܬܫܥܝܬܝܗܝ ܥܬܝܩܬܐ، ܒܬ ܚܙܚ ܣܘܠܐ ܘܐܘܠܨܢܐ ܘܗܠ ܕܥܒܪ ܩܘܪܒܐ ܡܢ ܒܬܪ ܢܦܠܬܐ ܕܛܘܟܣܐ ܒܥܬܝܐ. ܐܗܐ ܠܦܘܬ ܡܕ ܒܩܝܡܐ ܝܠܗ ܒܝܗ ܪܒܝ ܣܪܓܝܣ ܐܓܐ ܓܢ، ܡܢ ܬܪܡܝܬܐ ܬܫܡܫܬܢܝ̈ܐ، ܒܢܝܬܐ ܕܡܬܘܬ̈ܐ ܘܦܬܚܬܐ ܕܐܘܪ̈ܚܬܐ، ܘܢܨܒܬܐ ܕܡܟܝܢ̈ܐ ܕܒܪܩܐ ܘܕܪܝܬܐ ܕܫܒܟܐ ܕܡܝ̈ܐ، ܘܒܢܝܬܐ ܕܥܘܡܪ̈ܢܐ ܘܐܘܢ̈ܐ، ܘܩܢܛܪܘܢ̈ܐ ܕܐܢܬܪܢܬ، ܘܙܒܢܬܐ ܕܪ̈ܕܝܬܐ، ܘܒܢܝܬܐ ܕܡܕܪ̈ܫܝܬܐ، ܘܥܕܪܢܝܬܐ ܙܘܙܢܝ̈ܐ، ܘܫܪܟܐ ܕܚܘܦܛ̈ܐ ܘܥܒܕ̈ܐ ܐܢܫܝ̈ܐ ܩܐ ܒܢܝ̈ ܐܘܡܬܢ ܒܟܠܝܗܝ ܫܘܡܗ̈ܐ ܘܕܠܐ ܬܦܘܬ. ܦܝܫܐ ܝܢܐ ܚܙܝܐ ܡܢܝܢܐ ܓܘܪܐ ܡܢ ܦܘܠܚܢ̈ܐ ܓܘ ܕܐܢܝ ܡܬܘܬ̈ܐ ܐܬܝܢ̈ܐ. ܕܫܩܘܬܢ̈ܐ، ܐܡܒܩܪܐ، ܟܪܢܓܘ، ܦܝܪܘܙܘܐ، ܓܪܡܘܐ. ܘܐܠܨܝܬܐ ܝܠܗ ܠܡܕܟܘܪܐ ܚܙܝܢ̈ܢ ܚܒܝܒ̈ܐ، ܟܕ ܐܢܝ ܡܬܘܬ̈ܐ ܕܡܘܕܟܪܝ ܠܢ ܝܗܘܘ ܣܢܝܩ̈ܐ ܠܥܘܕܪܢܐ ܘܗܝܪܬܐ، ܟܕ ܦܝܫܐ ܝܗܘܘ ܚܙܝܐ ܒܬܘܬܝܗܝ ܒܢܝ̈ܐ ܡܢ ܠܘܢ̈ܐ ܕܛܝܢܐ ܘܟܐܦ̈ܐ ܘܩܪܝܫܐ ܒܥܦܪܐ ܘܢܝܪ̈ܐ ܘܚܨܝܪ̈ܐ. ܐܗܐ ܥܡ ܠܝܬܝܘܬܐ ܕܒܪܩܐ ܘܡܝ̈ܐ ܘܐܘܪ̈ܚܬܐ ܡܫܘܝ̈ܐ ܘܫܪܟܐ ܕܣܢܝܩܘܝܬ̈ܐ ܐܢܫܝ̈ܐ، ܟܕ ܟܠܝܗܝ ܫܘܠܛܢ̈ܐ ܕܬܒܥ ܠܗܘܢ ܓܘ ܐܬܪܐ ܠܐ ܕܪܐ ܠܗܘܢ ܒܠܐ ܥܠܝܗܝ، ܘܦܝܫ ܠܗܘܢ ܒܚܝܐ ܓܘ ܕܪܐ ܕ21، ܐܝܢܐ ܚܝܘܬܝܗܝ ܕܪܐ ܩܕܡܝܐ ܕܒܪܢܫܘܬܐ. ܘܕܚܙܚ ܡܚܕܕܐ ܡܘܕܝ ܬܘܡܡ ܠܗ ܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܝܐ ܐܬܘܪ̈ܝܐ، ܘܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ. ܦܘܫܘܢ ܥܡܢ. ܘܫܘܪܝܐ ܒܬ ܗܘܚ ܥܡ ܡܬܐ ܕܕܫܩܘܬܢ̈ܐ، ܗܝ ܕܢܦܝܠܬܐ ܝܠܗ ܥܠ ܓܪܒܝܐ ܡܕܢܚܝܐ ܕܡܕܝܢܬܐ ܕܢܝܢܘܐ، ܘܕܫܟܝܢܐ ܝܠܗ ܓܘܗ ܡܢܝܢܐ ܡܢ ܟܠܦܬ̈ܐ ܕܒܢܝ̈ ܐܘܡܬܢ ܘܡܢ ܙܒܢ̈ܐ ܐܪ̈ܝܟܐ. ܘܬܟܠܘܢܝܗܝ ܓܘ ܚܝܘܬܝܗܝ ܒܕܐܗܐ ܡܬܐ ܝܠܗ ܥܠ ܙܪܘܥܬܐ ܕܕܚܠܐ ܘܡܪܥܝܬܐ ܕܚܝܘܬܐ. ܚܙܝܢ̈ܢ ܡܘܚܒ̈ܐ، ܐܝܡܢ ܕܚܕ ܚܙܘܩܐ ܕܡܛܝ ܗܘܐ ܐܠܗ، ܒܬ ܚܙܐ ܗܘܐ ܚܕܟܡܐ ܒܬܘܬ̈ܐ ܒܢܝ̈ܐ ܡܢ ܛܝܢܐ ܘܟܐܦܐ ܘܩܪܝܫܐ ܒܥܦܪܐ ܘܢܝܪܐ ܘܚܨܝܪܐ، ܚܝܘܬܐ ܦܫܝܛܬܐ ܘܥܣܩܐ، ܘܠܡܬܚܐ ܪܝܚܐ ܕܫܢ̈ܐ. ܐܗܐ ܘܝܕܥܬܐ ܝܠܗ ܠܓܒ ܟܠܢ، ܡܐ ܕܒܩܝܡܐ ܝܠܗ ܒܝܗ ܣܝܥܬܐ ܥܠܝܬܐ ܓܘ ܐܬܪܐ ܟܠܗ، ܘܦܪܝܫܐܝܬ ܓܘ ܓܪܒܝܐ ܘܫܛܚܐ ܕܢܝܢܘܐ، ܡܢ ܬܪܡܝܬܐ ܓܢܒܪ̈ܐ ܘܬܫܥܝܬܢܝ̈ܐ ܘܠܐ ܡܬܢܫܝܢ̈ܐ، ܐܢܝ ܕܒܝܗܝ ܦܝܫ ܠܗ ܟܬܝܒܐ ܫܡܐ ܕܪܒܝ ܣܪܓܝܣ ܐܓܐܓܢ ܓܘ ܦܬܘܬ̈ܐ ܕܬܫܥܝܬܐ، ܘܢܩܝܪܐ ܝܠܗ ܥܠ ܐܝܣܪ̈ܐ ܕܒܝܬ ܢܗܪܝܢ ܘܗܠ ܐܒܕ. ܐܗܐ ܚܕ ܫܪܪܐ ܝܠܗ ܩܕ ܐܕܝܘܡ ܦܝܫܐ ܝܢܐ ܚܙܝܐ ܡܬܘܬ̈ܢ ܓܘ ܕܫܬܐ ܘܛܘܪܐ، ܒܢܝ̈ܐ ܘܣܩܝܠܐ. ܐܠܗܐ ܒܪܟ ܠܗ ܘܡܪܝܟ ܠܗܘܢ ܚܝ̈ܐ. ܚܝܘܬܢ صفر صفر ܗܘܐ. ܝܥܢܝ ܐܢ ܚܕ ܐܢܫܐ ܡܪܝܐ ܒܣܬ ܗܘܐ، ܡܪܝܐ ܡܝܬ ܗܘܐ ܓܘ ܡܬܐ ܘܠܐ ܡܨܝ ܡܡܛܝ ܗܘܐ ܠܗ ܠܚܕ مستشفى. ܩܡ ܛܝܢܐ. ܝܥܢܝ ܐܘܪܚܢ ܛܝܢܐ ܒܚܕ ܓܗܐ ܠܐ ܡܨܚ ܓܘܓܚ ܗܘܐ، ܐܦ ܬܪܟܬܪ ܒܚܕ ܠܐ ܓܘܓܐ ܗܘܐ. ܘܒܬܘܢ ܬܘܚܙܕܐ ܛܝܢܐ ܝܠܗ، ܕܠܘܦܐ ܓܘ ܪܫܢ، ܐܣܩܚ ܡܢܕܘܪܐ، ܘܨܠܐ ܕܠܘܦܐ ܒܪܫܢ، ܗܢ ܪܒܐ ܣܪܝܬܐ ܗܘܐ. طلاب ܕܝܢ ܟܠܗ ܦܝܫܐ ܕܠܐ مدرسة، ܠܐ، ܠܝܬ ܗܘܐ مدرسة. ܘܙܒܢ ܠܡܬܢܒܠ ܗܘܝ ܒܣܝܡܐ، ܡܡܛܐ ܐܙܠܝ ܠܐܠܩܘܫ ܩܪܐ ܘܡܬܝܐ ܠܗ ܬܢܒܠ. ܗܘܝ ܒܣܝܡܐ ܪܒܐ، ܝܥܢܝ ܐܚܢܝ ܛܥܢܢܚ ܡܢܬܐ ܡܢܗ ܪܒܐ ܪܒܐ. ܐܝܐ ܚܠܢ ܗܘܐ ܠܗ ܗܕܟܐ ܐܢܝ ܓܘ ܡܬܐ ܕܫܩܘܬܢ̈ܐ ܝܬܝܒ̈ܐ، ܘܐܝܐ ܚܠܐ ܕܝܬܘܢ ܒܚܙܝܐ، ܘܝܥܢܝ ܩܡܘܟܘܢ ܐܦ ܩܡ ܐܘ ܕܚܙܐ ܠܗ. ܘܡܪܝ ܝܠ̈ܐ ܙܥܘܪ̈ܐ ܗܘܐ ܠܢ، ܒܠܐ ܓܕܐ ܠܝܬ ܗܘܐ ܠܢ، ܘܡܝܢ ܒܗܕܠܗ ܗܘܐ ܠܢ، ܘܝܐ ܗܘܐ ܠܢ ܕܠܘܦܐ ܕܘܠܗ ܐܗܐ ܠܢ ܗܕܟܐ ܟܢܓܘܐ، ܗܘܝ ܒܣܝܡܐ ܪܒܐ، ܝܥܢܝ، ܩܕ ܕܘܪܢ ܒܝܬ ܒܬ̈ܐ، ܘܩܕ ܕܘܪܢ، ܝܥܢܝ، ܒܚܠܡܬܝܬ̈ܐ، ܝܥܢܝ، ܩܐܠܢ، ܝܥܢܝ، ܗܕܟܐ ܐܢܝ ܨܦܝܝ، ܘܚܕܝܚ، ܝܥܢܝ، ܪܒܐ ܒܝܗ، ܗܘܝ ܒܣܝܡܐ ܪܒܐ، ܡܢ ܬܦܓܪܝܫܢ ܠܫܥܝܢܢ، ܘܥܒܕ ܠܗ ܐܝܬܠܗܢ ܓܕܐ، ܘܥܒܕ ܠܗ ܐܝܬܠܗܢ مشروع ܕܡܝܐ، ܘܥܒܕ ܠܗ ܐܝܬܠܗܢ بناية، مثلا، ܚܕܝܚ ܕܙܒܢܐ سيارة ܕܐܙܠܝ ܝܠܘܢ ܕܝܢ مدرسة، ܪܒܐ ܚܕܝܐ، ܝܥܢܝ. ܗܘܝ ܒܣܝܡܐ ܪܒܐ ܐܢܝ ܘܐܚܬܘܫܝ. ܚܙܢܝܢ ܟܫܝܪ̈ܐ، ܟܠ ܒܣܗܕܘܬܐ ܚܬܝܪ̈ܐ، ܠܚܡܐ ܕܣܘܦܪܐ ܣܢܩܢܐ، ܦܬܐ ܕܚܨܐ ܡܠܚܢܐ، ܗܪ ܒܝܠ ܡܕܝܢܬܐ ܕܚܐܪܘܬܐ، ܦܪܣܢܬܐ ܕܡܫܝܚܝܘܬܐ، ܕܝܪܘ ܡܠܝܐ ܡܢ ܪ̈ܥܝܐ، ܩܕܝܫ̈ܐ ܐܬܘܪ̈ܝܐ. ܛܥܢܢܐ ܕܡܢܬܚ ܪܒܐ ܪܒܐ ܡܢ ܐܚܘܢܢ ܘܥܙܝܙܐ ܣܪܓܝܣ ܐܓܐܓܢ، ܗܘܐ ܡܒܘܪܟܐ ܠܐܠܗܐ ܘܒܚܝܠܐ ܕܐܠܗܐ ܐܝܕܗ ܕܪܐ ܠܗ ܠܟܐܦܐ ܦܝܫ ܕܗܒܐ ܒܐܝܕܐ ܕܝܗ. ܘܪܒܐ ܛܥܢܢܐ ܕܡܢܬܚ ܡܢܗ ܕܝܗ ܠܐ ܗܠܒܬ ܒܘܬ ܒܬ̈ܐ ܒܣ، ܐܢܡܐ ܫܢܬܐ ܐܚܪܝܬܐ ܐܬܝܠܢ ܝܠܗ ܥܒܝܕ ܡܬܠܢ ܝܠܗ مولدة ܕܠܡܬܐ، ܘܟܠ ܡܬܐ ܡܦܠܚܚ ܘܐܝܬ ܒܪܩܐ ܕܝܗ ܘܫܟܝܪܐ ܐܠܗܐ، ܘܕܪܝܠܢ ܝܠܗ ܐܘܪܚܐ ܡܐܟܐ ܗܠ شارع عام ܐܝܒܗ ܐܘܪܚܐ 3 ܟܝܠܘܡܬܪ̈ܐ ܥܒܝܕ ܠܗ ܟܠܗ ܬܝܟܐ ܠܗ ܒܣܬܘܐ ܒܢܘܢ̈ܢ ܠܐ ܡܨܐ ܡܛܐ ܠܗ مدرسة ܠܐ ܕܐ مستوصف ܠܐ ܚܕ ܡܢܕܝ. ܒܚܝܠܐ ܕܐܠܗܐ ܝܥܢܝ ܒܣܬܘܐ ܒܢܘܢ̈ܢ ܢܘܒܠܚ ܠܗ ܡܘܩܪܝܚ ܠܗ ܘܐܬܝܐ ܠܗ ܘܒܚܝܠܐ ܕܐܠܗܐ ܕܝܗ ܠܗ ܦܪܝܩܐ مدرسة ܘܠܗ ܢܓܝܚܐ. ܣܢܩܐ ܚܕ ܡܪܢܐ ܒܣܬܘܐ ܐܦ ܗܘ ܦܓܬ ܠܗ ܠܣܥܬ 1 2 ܒܠܝܠܐ، ܡܬܘܚ ܠܗ ܓܘ ܢܒܠ، ܢܒܘܠܚ ܠܗ مستوصف ܬܓܒܪ ܠܗ ܡܬܘܚ ܠܗ ܠܒܬܐ ܚܕ ܒܚܪܢܐ. ܗܘܐ ܒܣܝܡܐ ܪܒܐ ܘܒܫܢܐ ܬܘܬܝܡ ܬܡܐ ܗܠ ܐܟܐ ܘܛܥܢܢܐ ܕܡܢܬܚ ܡܢܘܟܘܢ ܡܪܒܝ ܣܪܓܝܣ ܐܓܐܓܢ. ܒܣܝܡܐ ܪܒܐ. ܘܕܥܪܚ ܠܡܬܢ ܚܒܝܒܬܐ ܕܫܩܘܬܢܐ، ܗܝ ܕܚܙܝܬܐ ܝܠܗ ܚܕܐ ܩܘܡܐ ܕܦܘܠܚܢܐ ܬܫܥܝܬܢܝܐ، ܟܕ ܦܝܫ ܠܗܘܢ ܒܢܝܐ ܩܬܝܗܝ ܐܘܦ ܬܪܝ ܡܫܩܠ̈ܐ 15 ܒܬܘ̈ܬܐ، ܐܘܦ ܙܒܝܢ ܠܗܘܢ ܩܬܝܗܝ ܚܕܐ ܡܟܝܢܐ ܕܒܪܩܐ، ܘܚܕܐ ܪܕܝܬܐ ܩܐ ܡܫܢܝܬܐ ܕܝܠܘܦ̈ܐ ܩܐ ܡܕܪܫܬܐ. ܐܗܐ ܘܐܝܩܘܬܐ ܠܐ ܝܗܘܐ ܐܚܟܝ ܓܘ ܒܬܘ̈ܬܝܗܝ ܘܒܪܩܝܗܝ، ܐܠܐ ܐܘܦ ܐܘܪ̈ܚܬܝܗܝ ܟܕ ܦܝܫ ܠܗ ܦܬܝܚܐ ܚܕܐ ܦܠܛܐ ܡܢ ܡܬܝܗܝ ܗܠ ܦܠܛܐ ܓܘܝܐ ܪܫܝܐ ܒܐܪܝܟܘܬܐ ܕ3000 ܡܬܪ̈ܐ. ܘܨܗܘܝܗܝ ܒܪܝܙܐ ܦܝܫ ܠܗ ܡܘܬܪܝܐ ܒܝܕ ܚܦܪܬܐ ܩܬܝܗܝ ܚܕܐ ܒܝܪܐ ܕܡܝ̈ܐ ܕܫܬܝܬܐ، ܐܗܐ ܥܡ ܗܝܪ̈ܝܬܐ ܙܘܙܢܝ̈ܐ ܝܪܚܐܝܬ ܩܐ ܟܠ ܚܕܐ ܟܠܦܬ. ܐܢܝ ܦܘܠܚܢ̈ܐ ܘܐܚܪ̈ܢܐ ܦܝܫ ܠܗܘܢ ܥܒܝܕܐ ܓܘ ܡܬܐ ܕܕܫܩܘܬܢܐ ܒܝܕ ܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܝܐ ܐܬܘܪ̈ܝܐ ܓܘ ܢܘܗܕܪܐ، ܘܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ. ܘܐܕܝܘܡ ܒܚܙܝܐ ܝܘܚ ܩܕ ܡܬܝܗܝ ܦܝܫ ܠܗ ܡܣܘܩܠܬܐ ܡܢ ܟܠܝܗܝ ܓܒܢ̈ܐ، ܘܒܢܘܢ̈ܐ ܒܕܥܪܐ ܝܠܗ ܦܪܣܡܬܐ ܥܠ ܦܬܘܬܝܗܝ. ܓܘ ܐܬܪܐ ܕܚܘܠܡܐ ܚܕܪܝ، ܡܢ ܡܬܐ ܠܡܬܐ ܥܒܪܝ، ܛܝܠܝ ܥܠ ܗܒܢܝܐ، ܡܚܪܘܩܐ ܕܩܛܓܝܐ، ܥܪܘܩܐ ܕܬܙܪܕܢܬܐ، ܡܢ ܬܪܝ ܦܠܫ̈ܐ ܕܘܪܒܢܬܐ، ܝܡ ܬܘܡܢ ܡܝܐ ܡܠܝܬܐ، ܚܕ ܓܝܒܘܢ ܫܚܘܢܬܐ ܩܢܝܬܐ، ܟܡܦܘ ܡܠܝܐ ܡܠܝ ܒܝܗ، ܐܢ ܓܒܪ̈ܐ ܡܡܝܐ، ܨܕܪ̈ܐ ܣܬܝܪ̈ܐ ܦܫܢܓܝ، ܥܠ ܪܘܫܢܐ ܬܘܦܢܓܝ. ܡܗܝܡܢ ܚܝܘܬܐ ܪܒܐ ܪܒܐ ܒܣܝܡܬܐ ܦܝܫܬܐ ܒܬܪ ܡܐ ܕܪܒܝ ܣܪܓܝܣ ܐܓܐܓܢ ܒܢܐ ܠܗ ܐܢܐ ܒܬ̈ܐ ܛܠܢ، ܚܝܘܬܢ ܪܒܐ ܪܒܐ ܦܝܫܬܐ ܒܣܝܡܬܐ ܘܬܐ ܒܣܝܡܐ ܪܒܐ ܪܒܐ ܘܛܥܢܢܐ ܕܡܢܬܚ ܡܢܗ ܕܝܗ. ܪܒܐ ܙܚܡܬ ܗܘܐ ܚܝܘܬܐ ܕܝܢ ܓܘ ܡܬܐ، ܒܬܢ ܕܥܦܪܐ ܟܘܫܝܐ ܕܓܪܓ ܫܝܚ ܗܘܐ ܠܗ، ܡܬܓܒܪܚ ܗܘܐ ܠܗ، ܐܢ ܠܐ ܒܕܠܦܝ ܗܘܐ ܒܪܫܢ. ܨܠܝ ܗܘܐ ܕܠܘܦܐ، ܨܠܝ ܗܘܐ ܡܝܐ، ܪܒܐ ܙܚܡܬ ܗܘܐ ܚܝܘܬܐ. ܐܕܝܘܡ ܝܘܡܐ ܗܘܢ ܬܝܒܐ ܐܢܐ ܕܝܗ ܓܘ ܒܬܝ ܘܬܘ ܒܣܝܡܐ ܪܒܐ ܡܝܩܪܐ ܪܒܝ ܣܪܓܝܣ ܘܬܘ ܒܣܝܡܬܐ ܪܒܐ ܐܦ لجنة ܕܗܘܟ ܕܩܡ ܗܝܪܢܢ ܘܪܒܝ ܦܪܢܣܘ ܗܡܢ ܠܐ ܡܩܨܪ ܪܒܐ ܪܒܐ ܬܘ ܒܣܝܡܐ ܪܒܐ. ܡܗܝܡܢ جدا، ܚܕ ܡܛܪܐ ܐܢ ܐܬܝܐ ܗܘܐ ܠܐ ܡܨܝܐ ܗܘܐ ܐܦ ܕܐܬ ܢܒܠ ܦܠܛܐ ܗܘܐ. ܐܕܝܘܡ ܝܘܡܐ ܩܡ ܥܒܕ ܠܗ، جدة ܕܝܢ ܩܡ ܥܒܕܝ ܠܗ ܬܝܟܐ ܠܗ ܘܬܢܒܝ ܠܗ ܒܐܙܠܐ ܠܗ ܒܐܬܝܐ ܘܒܢܘܢ̈ܢ ܡܨܝܚ ܡܩܪܘܝܐ ܠܗ. ܩܕܡܝܐ ܠܐ ܡܨܚ ܗܘܐ ܡܩܪܚ ܗܘܐ ܠܗ ܒܢܘܢ̈ܢ. ܡܗܝܡܢ ܕܝܗ ܗܘܐ ܠܗ ܒܢܝܐ ܡܕܪܫܬܐ ܓܘ ܡܬܐ ܕܦܝܪܘܙܘܐ ܘܒܥܝܚ ܝܥܢܝ ܒܣܦܪܚ ܕܡܟܡܠܝ ܠܗ ܐܦ ܐܢܝ ܕܢܩܠܚ ܠܗ ܒܢܘܢ̈ܢ ܬܡܐ ܣܒܒ ܪܒܐ ܙܚܡܬ ܝܠܗ ܢܒܘܠܚ ܡܢ ܕܐܟܐ ܠܐܠܩܘܫ. ܪܒܐ ܙܚܡܬ ܝܘܚ ܒܚܙܝܐ. ܫܟܪܚ ܠܗ ܪܒܐ ܪܒܐ ܐܚܘܢܢ ܪܒܝ ܣܪܓܝܣ ܐܓܐܓܢ ܕܐܢܐ ܫܘܠܢ̈ܐ ܕܝܠܗ ܒܝܕ ܠܗ، ܠܐܢܐ ܫܘܠܢ̈ܐ ܛܒ̈ܐ ܘܪܒܐ ܪܒܐ ܬܘ ܒܣܝܡܐ ܪܒܐ ܘܛܥܢܢܐ ܕܡܢܬܚ ܡܢܗ ܕܝܗ. والله ܐܚܢܝ ܩܕܡܝܐ ܚܝܘܬܢ ܓܘ ܒܝܬܐ ܕܥܦܪܐ ܗܘܐ ܠܢ. ܝܥܢܝ والله ܟܠ ܚܕ ܡܢܢ ܬܪܣܐ ܗܘܐ ܠܗ ܚܕ ܝܡܪܝ ܕܐܟܝ ܙܝܢܐ ܬܐ ܚܘܘܒ̈ܐ. ܡܢ ܚܘܘܒ̈ܐ، ܡܢ ܥܩܪ̈ܒܐ، ܡܢ ܥܩܘܒܪ̈ܐ، ܡܢ ܫܚܬܐ ܡܚܬܐ ܬܘܣ، ܬܐ ܒܝܬܐ قديم. ܐܝܐ ܡܬܐ ܒܢܝܬܐ ܝܠܗ 1958. ܘܗܠ ܕܝܐ ܓܘ ܒܝܬܐ ܕܥܦܪܐ ܗܘܐ ܠܢ. والحمد لله ܒܛܥܢܚ ܡܢܬܐ ܡܢ ܣܪܓܝܣ ܐܓܐܓܢ، لأنه ܐܚܢܝ ܣܘܪ̈ܝܐ ܩܕܡܬܐ ܒܪܒܙܐ ܗܘܐ ܠܢ، ܘܐܘܦ ܚܕ ܠܐ ܝܕܥ ܗܘܐ ܠܢ، ܘܠܝܬ ܗܘܐ ܠܢ حقوق. ܒܬܪ ܕܩܝܡ ܠܗ وزير ܣܪܓܝܣ ܐܓܐܓܢ، ܘܩܡ ܓܡܥܢ ܠܚܕܕܐ، ܘܐܢܝ ܕܝܠܗ ܡܘܬܠܡܐ ܓܘ ܒܓܕܕ، ܓܘ ܒܨܪܐ، ܓܘ ܡܘܨܠ، ܘܩܡ ܓܡܥ ܠܗ ܠܐܟܐ ܘܗܘܠܗ ܒܢܐ ܒܬ̈ܐ ܬܠܬܐ، ܪܒܐ ܒܛܥܢܐ ܡܢܬܐ ܡܢܗ. وثانياً، ܒܛܥܢܐ ܝܘܚ ܡܢܬܐ ܡܢܗ ܕܝܠܗ ܐܗܐ ܬܢܝܬܐ ܡܪܐ ܫܩܠܐ حكم ذاتي ܕܣܘܪܝܐ. ܐܝܐ ܪܒܐ ܛܠܢ ܨܦܝܝ ܝܠܗ. ܪܒܐ ܛܠܢ ܨܦܝܝ ܝܠܗ، ܬܕ ܦܝܫܚ ܐܚܢܝ حقوق ܕܝܢ ܫܩܠܚ ܠܗ، ܬܕ ܕܝܚ ܥܝܫܚ، ܫܩܠܚ حقوقܢ، ܕܓܡܥܚ ܠܚܕܕܐ. أول وجبة ܒܢܐ ܠܗ، ܟܬܒ ܠܗ ܐܚܢܝ 10 ܒܬ̈ܐ. ܚܡܫܐ ܒܢܐ ܠܗ ܩܡ ܬܡ ܠܗܝ، ܒܢܐ ܠܗ ܚܡܫܐ ܐܚܪ̈ܢܐ، ܐܢܫ ܩܡ ܬܡ ܠܗܝ. ܐܚܢܝ ܥܒܪܢ ܕܐܝܐ ܬܝܒܚ ܓܘ ܒܬܢ، ܐܘܐ ܒܬܐ ܝܠܗ ܘܐܕܝܘܡ ܥܒܕ ܠܝ مناسبة ܐܝܟܠܬܐ، ܐܝܬܠܝ ܐܢܫ̈ܐ ܐܬܝܐ ܡܢ ܒܓܕܕ، ܡܢ ܡܘܨܠ، ܐܬܐ ܠܗ ܠܐܟܐ ܘمناسبة ܕܒܝܬܝ. ܕܫܩܠ ܠܝ ܬܒ ܠܝ ܓܘ ܒܝܬܐ ܚܕܬܐ. ܒܠܐ ܩܡܬܐ ܩܡܬܐ، ܝܥܢܝ، ܐܝܬܠܢ فلاحة ܘܙܪܥܝ ܗܘܘ ܒܣܬܢ̈ܐ ܘܙܪܥܝ ܗܘܘ ܡܢܕܝܢ̈ܐ ܘܠܐܟܐ ܘܠܬܝܪ̈ܐ. ܐܝܓܗ ܕܦܝܫ ܠܗ حرب ܘܦܪܩ ܠܢ حرب كردستان، ܢܦܠ ܠܢ ܓܘ حرب إيران ܘܦܪܩ ܠܗ حرب إيران ܘܢܦܠ ܠܢ ܓܘ ܕܐܟܝܬܐ ܡܬܢ ܦܝܫ ܠܗ ܕܐܟܝ ܚܕ ܡܢܕܝ أساس ܕܬܠܓܐ. ܝܥܢܝ ܠܒܢ ܠܐ ܗܘܐ ܫܚܝܢܐ ܒܬܢ. ܟܡܐ ܓܗ̈ܐ ܐܝܐ ܡܬܐ ܘܐܢܝ ܡܬܘ̈ܬܐ ܟܠܗ ܡܘܩܕܐ ܝܠܗܝ ܘܓܚܬܐ ܕܝܪܐ ܝܠܗ ܪܝܩܐ ܕܝܠܗ ܠܕܘܟܢ̈ܐ ܘܕܝܪܐ ܓܚܬܐ ܡܡܪܬܢ. ܘܗܪ ܕܥܦܪܐ، ܘܕܐܝܐ الحمد لله ܦܝܫ ܠܗ ܩܨܪ̈ܐ، الحمد لله 10 ܒܬ̈ܐ ܒܢܐ ܠܗ، ܘܐܚܢܝ ܬܒ ܠܢ ܓܘ، ܘܗܕܝܐ ܚܡܫܐ ܐܚܪ̈ܢܐ ܗܐ ܒܢܝܐ، ܘܐܢܫ̈ܐ ܒܝܗ ܡܣܓܘܠܐ، إن شاء الله، ܩܡܬܐ ܐܚܢܝ ܚܡܫܐ ܒܬ̈ܐ ܝܠܢ، إن شاء الله ܦܝܫܚ 50 ܒܬ̈ܐ. ܐܚܢܝ ܪܒܐ ܒܛܥܢܐ ܝܘܚ ܡܢܬܐ ܡܢܗ ܘܐܠܗܐ ܢܛܪ ܘܐܠܗܐ ܡܚܐ ܟܡܐ ܕܐܚܢܝ ܒܚ ܚܝܐ ܘܐܠܗܐ ܝܗܒܠ ܠܗ، ܝܥܢܝ نصر. ܘܗܘܐ منتصر. ܟܡܐ ܕܗܘܐ ܫܡܐ ܐܗܘ ܐܚܢܝ ܟܝܦܢ ܒܐܬܝܐ. ܟܡܐ ܕܐܗܘ ܦܠܚ ܬܐ ܣܘܪܝܐ ܟܝܦܢ ܒܐܬܝܐ. ܠܐ ܝܠܗ ܦܠܚܐ ضد ܣܘܪܝܐ، ܦܠܚܐ ܝܠܗ ܬܐ ܣܘܪܝܐ. ܘܐܢܝ ܟܡܐ ܫܢ̈ܐ ܡܢ ܫܢܬܐ ܕܡܫܝܚܐ ܕܝܠܗ ܐܬܝܐ ܘܕܗܠ ܕܐܝܐ ܕܐܟܝ ܐܓܐ ܣܪܓܝܣ ܓܢ ܠܐ ܦܠܝܛܐ ܘܠܐ ܒܩܪܐ ܠܣܘܪܝܐ. ܗܠ ܕܐܝܐ ܣܘܪܝܐ ܕܡܪܘ ܠܗܝ، ܒܣ الحمد لله إن شاء الله ܒܫܩܠܚ ܐܚܢܝ حقوقܢ ܘܡܨܚ حقوقܢ. ܟܠ ܡܩܡ ܥܝܢܝ ܛܒܝܠܘܢ، ܚܫܠܘܢ ܐܚܪܢܐ ܠܐ ܐܬܝܠܘܢ، ܫܘܦܐ ܕܕܐܢ ܘܪܕܐ ܣܡܘܩܐ، ܢܘܟܪܝܐ ܟܬܘ ܙܪܝܠܘܢ، ܠܒܐ ܕܕܘ ܐܬܪܝ ܒܙܝܠܘܢ، ܩܘܢܝܢܐ ܕܢܘܝܛܐ ܦܪܝܠܘܢ، ܩܒܘ ܕܕܘ ܕܡܘ ܟܘܡܐ، ܡܘܕܝ ܡܣܡܘܩܐ ܕܪܝܠܘܢ، ܐܬܪܝ ܠܐ ܡܨܢ ܡܢܫܢܗ، ܡܢ ܒܠܝ ܠܐ ܦܠܛܢܗ، ܠܝܠܝ ܓܘ ܚܘܠܡܐ ܒܝܘܡܐ، ܒܙܡܪܝ ܟܐ ܬܚܪܢܗ، ܐܬܪܝ ܠܐ ܡܨܢ ܡܢܫܢܗ، ܡܢ ܒܠܝ ܠܐ ܦܠܛܢܗ، ܠܝܠܝ ܓܘ ܚܘܠܡܐ ܒܝܘܡܐ، ܒܙܡܪܝ ܟܐ ܬܚܪܢܗ، ܐܬܪܝ ܠܐ ܡܨܢ ܡܢܫܢܗ، ܡܢ ܒܠܝ ܠܐ ܘܐܢܢܩܝܬܐ ܝܠܗ ܠܡܕܟܘܪܐ ܚܙܝܢ̈ܢ ܡܘܚܒ̈ܐ، ܕܡܬܘ̈ܬܢ ܗܡܫܐ ܦܝܫܐ ܝܢܐ ܚܙܝܐ ܝܬܝܒ̈ܐ ܠܓܒ ܚܕܕܐ ܐܝܟ ܕܐ ܫܫܠܬܐ، ܕܝܢ ܗܘܝ ܒܛܘܪܐ ܝܢ ܒܕܫܬܐ. ܘܐܗܐ ܝܗܘܐ ܚܕ ܡܢܕܝ ܥܝܕܝܐ ܟܝܢܝܐ ܠܓܒ ܒܢܝ̈ ܐܘܡܬܢ، ܕܡܨܝ ܗܘܘ ܕܐܣܪܝ ܗܘܘ ܒܚܕܕܐ ܡܢ ܣܦܚܝܬ̈ܐ ܘܟܘܫܝܬ̈ܐ ܕܥܘܠܕܒܒ̈ܐ، ܐܢܝ ܕܗܡܫܐ ܓܘܪܒܐ ܝܢܐ ܩܡ ܚܝܘܬܢ ܘܬܠܩܬܢ، ܐܝܢܐ ܒܫܘܠܡܐ ܕܓܪܒܝܬܝܗܝ ܝܗܘܘ ܫܦܝܠܐ ܘܣܪܝܩܐ. ܘܗܕܝܐ ܡܫܢܚ ܠܡܬܐ ܕܟܪܢܓܘ، ܘܕܚܙܚ ܡܘܕܝ ܝܠܗ ܬܡܘܡܬܐ ܣܝܥܬܐ ܥܠܝܬܐ ܕܨܝܘܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܡܘܬܪܡܝܬܐ ܬܫܡܫܬܢܝܬܐ ܒܬܪ ܕܐܢܝ ܬܦܩܝܬ̈ܐ. ܒܥܝܢ ܐܙܠܢ ܥܠ ܐܬܪܬܝ، ܒܥܝܢ ܦܠܛܢ ܡܢ ܐܬܪܬܝ، ܡܢ ܕܣܘܕܪܐ ܩܕ ܒܟܬܐ ܠܝ، ܗܡܙܡܬܐ ܝܐ ܡܚܒܬܐ ܠܝ، ܟܠ ܪܚܬܐ ܡܢܝܚܬܐ ܠܝ، ܟܠ ܠܒܟܬܐ ܡܠܒܟܬܐ ܠܝܬ، ܚܐܪܘܬܐ ܠܝܬ، ܚܝܘܬܐ ܠܝܬ، ܓܘ ܩܠܡܝ ܒܕܝܘܬܐ ܠܝܬ، ܐܢܫ̈ܐ ܡܠܝܐ والله ܚܙܝܢ ܠܗ ܡܚܕܝܐ ܕܝܠܗ ܒܝܕܥܐ ܠܢܝ ܟܐܬܘܪ̈ܝܐ ܘܟܣܘܪ̈ܝܐ. ܕܝܠܗ ܒܢܐ ܠܢ ܒܬ̈ܐ ܓܘ ܡܬܘ̈ܬܐ، ܚܡܫ ܡܬܘ̈ܬܐ ܕܝܢܝ ܕܫܬܐ ܕܐܠܩܘܫ. ܘܒܢܝܐ ܝܠܗ ܡܬܘ̈ܬܐ ܕܝܢܝ ܢܠܐ. ܘܒܢܐ ܠܗ ܓܘ ܨܦܢܐ ܘܓܘ ܒܪܘܪ ܘܓܘ ܕܝܪܐ ܒܘܢ ܘܦܝܫܒܘܪ. ܐܝܐ ܕܥܒܝܕܐ ܠܗ ܡܢܢܝ تاريخ حياة ܕܣܘܪܝܘܬܐ ܘܡܫܝܚܝܘܬܐ ܒܚܝܠܐ ܠܗ ܥܒܝܕܐ ܠܗ ܡܢܢܝ. ܒܠܐ ܒܝܢܬܐ ܩܕܡܝܬܐ ܦܠܝܚܐ ܐܠܢܝ ܒܝܪ ارتوازي ܘܬܢܟܝ ܘܚܢܦܝܬܐ ܕܡܝܐ ܘܬܘܓܒܪܗ ܐܠܢܝ مولدة، ܡܘܬܐ ܠܗ ܐܠܢܝ ܟܘܓܐ ܒܚܝܢ ܠܐ ܡܨܚ ܚܙܘܢܚ مولدة ܡܚܕܝܐ. ܐܚܢܝ 10 ܒܬ̈ܐ ܝܘܚ، ܘܝܬ فلاحين فقيرة ܝܘܚ ܘمنزوحين ܝܘܚ. ܐܡܐ ܓܗܐ ܡܘܚܠܘܠܐ ܠܗ ܚܘܟܡܐ ܒܬ ܐܢܝ، ܫܟܝܪܐ ܫܡܐ ܕܐܠܗܐ ܕܝܬ ܬܘܪܚ ܓܘ ܕܐܢܐ ܒܬ̈ܐ ܗܕܟܐ ܒܝܘܚܐ ܦܪܕܣܐ ܝܠܗ. ܐܝܢܐ ܐܬܢܒܠ ܗܘܬ ܠܒܢܘܢܢܝ، ܟܘܓܐ ܠܐ ܡܨܚ ܗܘܐ ܢܒܠܚ ܗܘܐ ܠܗ ܡܩܠܚ ܗܘܐ ܠܗ ܓܘ ܐܠܩܘܫ ܒܢܘܢܢܝ. ܡܬܘ̈ܬܐ ܙܥܘܪ̈ܐ ܝܘܚ، ܟܠ ܡܬܐ 10 ܒܬ̈ܐ ܘܪܚܩܐ ܝܘܚ ܡܢ ܐܠܩܘܫ. ܐܢ ܠܐ ܗܘܐ ܠܢ ܐܬܢܒܠ، ܡܘܢ ܢܒܠܚ ܗܘܐ ܠܗ ܒܢܘܢܢܝ ܩܪܐ ܡܕܪܣܐ، ܐܪܬܐ أميين ܐܟܐ ܡܪܘܦܝܐ ܓܘ ܟܘܠܢܐ ܝܢܐ. ܫܟܝܪܐ ܫܡܐ ܕܐܠܗܐ ܒܨܝܐ ܕܐܠܗܐ ܘܒܨܝܐ ܕܝܗ ܗܘܐ ܒܣܝܡܐ ܪܒܐ، ܐܡܐ ܐܠܦ̈ܐ ܓܗ̈ܐ. ܒܠܐ ܪܒܐ ܛܥܢܢ ܡܢܬܚ ܡܢܕܝ ܩܕܡܝܐ ܪܒܝ ܣܪܓܝܣ ܘܗܝܪܢܐ ܕܝܠܗ ܡܢ ܕܝܦܢܝ ܕܝܠܗ ܩܝܡܐ ܒܘܓܝܒܘܬܐ، ܡܢ ܪܒܝ ܦܪܢܣܘ ܘܐܢ ܐܚܪ̈ܢܐ ܟܠܗ ܕܝܠܗ ܡܗܝܘܪܐ، ܒܝܗ ܡܗܝܪܬܐ ܕܝܠܗ ܒܝܕܥܐ ܠܡܠܬ ܕܝܢ، ܘܒܝܗ ܥܕܢܐ ܕܝܗ، ܒܝܗ ܥܕܢܐ ܕܝܗ، ܘܗܘܝ ܒܣܝܡܐ ܠܐܢ ܡܗܝܪ̈ܝܬܐ ܕܝܠܗ ܩܝܡܐ ܡܢ ܕܫܬܐ ܕܢܝܢܘܐ ܘܗܠ ܒܪܘܪ ܘܟܠܗ ܡܬܘ̈ܬܐ ܕܝܢ ܚܙܝܐ ܠܗ ܒܓܢܝ، ܣܝܩܐ ܚܕܝܪܐ ܠܗ. ܗܘܐ ܪܒܐ ܒܣܝܡܐ ܘܛܥܢܢ ܡܢܬܚ ܡܢ ܕܝܗ. ܡܬܐ ܕܟܪܢܓܘ ܕܘܩܝܢܘܟ ܩܕܡܝܐ، ܕܘܩܝܢܘܟ ܡܢ شبكة ܕܡܝܐ ܕܝܠܗ ܥܒܝܕܐ ܠܢ شبكة، ܬܢܟܝ ܡܪܝܙ ܠܗ ܪܡܐ ܡܒܘܕܠ ܠܗ ܬܢܟܝ. ܘܡܛܘܪ ܚܕܐ ܓܗܐ ܐܚܪܬܐ ܡܒܘܕܠ ܕܒܪܩܐ ܠܗ ܥܒܝܕܐ، ܘܚܕܐ ܓܗܐ ܐܚܪܬܐ ܒܘܪܝܐ ܕܝܠܗ ܕܪܝܐ ܠܒܬ̈ܐ ܟܠܗ ܡܡܛܝܐ ܠܗ ܡܝܐ. ܘܗܪ ܗܕܟ ܕܪܝܐ ܠܗ ܡܘܬܝܚ مولدة، ܓܘܪܬܐ ܕܠܡܬܐ، مولدة ܪܒܐ ܨܦܝܝ ܒܪܩܢ، ܪܒܐ ܨܦܝܝ ܝܠܗ ܕܝܗ. ܬܢܒܠ ܕܠܡܬܐ ܕܝܢ ܫܩܝܠܐ ܝܠܗ ܘܕܠܟܠܗ ܕܐܢܐ ܡܬܘ̈ܬܐ ܕܝܠܗ ܚܕܪ̈ܘܢܢ، ܕܘܩ ܡܢ ܐܡ ܒܩܪܐ ܘܕܘܩ ܡܢ ܦܝܪܘܙܒܐ ܘܗܡ ܓܪܡܘܐ ܘܐܦ ܐܢܝ ܐܚܪܢܐ ܘܠܐ ܐܦ ܐܢܝ ܒܚܝܠܐ ܕܐܠܗܐ ܐܦ ܐܢܝ ܡܬܓܒܪܚ، ܐܢܝ ܢܒܠܚ ܘܡܬܚ ܐܦ ܐܢܝ. ܒܠܐ ܒܢܝܬܐ ܕܒܬ̈ܐ، ܝܥܢܝ ܒܕܘܙܘܬܐ ܒܬܢ ܩܕܡܝܐ ܐܢ ܒܒܘ̈ܬܢ ܗܘܐ، ܘܒܬ̈ܐ ܕܛܝܢܐ ܗܘܐ ܘܕܩܪܝܬܐ ܗܘܐ، ܟܠ ܚܘ ܝܕܥܝܬܘܢ ܕܐܢ ܫܢ̈ܐ ܕܐܟܝ ܗܘܐ ܒܬ̈ܐ ܕܡܬܘ̈ܬܐ. ܘܠܐ ܝܘܚ ܚܫܝܒܐ، ܝܥܢܝ ܢܩܠܐ ܗܘܐ ܐܝ صورة ܡܢ ܕܐܢ ܒܬ̈ܐ ܡܛܚ ܗܘܐ ܠܐܢܐ ܒܬ̈ܐ. ܘܫܟܝܪܐ ܐܠܗܐ، ܗܪ ܗܕܟ وجبة ܩܕܡܝܬܐ ܦܠܝܛ ܠܗ ܓܘ ܡܬܐ ܕܝܢ 10 ܒܬ̈ܐ. ܘܗܪ ܗܕܟ ܝܘܚ ܡܩܘܕܡܐ ܫܡܢ̈ܐ ܕܠܕܐܢ نازحين ܐܚܪ̈ܢܐ ܘܒܢܘܢ̈ܢ ܕܝܠܗ ܘܕܪ ܘܕܘܟܢ̈ܐ ܟܠܗ ܪܒܐ ܦܨܚܐ ܝܠܗ ܘܡܚܒܘܪܐ ܝܠܗ ܡܪܐ ܠܐ ܐܦ ܐܚܢܝ ܒܕ ܕܥܪܚ ܘܒܕ ܐܬܚ، ܡܕܡ ܗܕܟܐ ܝܠܗ ܒܝܕܥܐ ܠܢ ܫܘܠܐ ܪܒܝ ܣܪܓܝܣ، ܟܠܢ ܐܚܢܝ ܒܕ ܕܥܪܚ ܘܒܕ ܐܬܚ ܘܟܦܫܚ ܓܘ ܡܠܬ ܕܝܢ ܘܓܘ ܐܬܪܐ ܕܝܢ. ܐܠܗܐ ܢܛܪܗ ܪܒܝ ܣܪܓܝܣ ܘܐܠܗܐ ܢܛܪܗ ܟܠܗ، ܕܐܟܝ ܕܐܡܪܬ ܗܕܡ̈ܐ ܕܝܠܗ ܩܝܡܐ ܒܘܫ ܫܘܠܐ ܘܗܝܪܝܬܐ، ܒܣܝܡܐ ܪܒܐ. ܐܗܐ ܘܒܬܪ ܕܚܙܐ ܠܢ ܐܢܐ ܝܗܘܦܚ ܥܒܕ̈ܐ ܡܣܝܡܢ̈ܐ ܒܘܬ ܦܘܠܚܢܐ ܕܣܝܥܬܐ ܓܘ ܡܬܐ ܕܟܪܢܓܘ، ܐܢܝ ܕܒܢܐ ܠܗܘܢ ܓܘܝܗܝ 20 ܒܬܘ̈ܬܐ ܒܬܪܝ ܡܫܩܠ̈ܐ، ܘܐܗܐ ܐܬܐ ܠܗ ܒܡܫܩܠܐ ܫܪܘܝܐ ܡܢ ܣܪܛܢܬܐ ܕܡܚܪ̈ܐ ܘܚܝܪܘܬܐ ܕܐܚܪ̈ܢܐ ܥܠ ܬܡܡܬܐ ܕܐܗܐ ܬܪܡܝܬܐ. ܘܦܝܫ ܠܗ ܢܨܝܒܬܐ ܚܕܐ ܡܟܝܢܐ ܠܬܦܪܝܬܐ ܕܒܪܩܐ ܩܬܝܗܝ، ܘܩܐ ܬܡܡܬܐ ܕܣܢܝܩܘܬܐ ܐܠܨܝܬܐ ܕܝܠܘܦ̈ܐ ܝܕܝܕ̈ܐ، ܦܝܫ ܠܗ ܙܒܝܢܬܐ ܩܬܝܗܝ ܚܕܐ ܪܕܝܬܐ ܡܢ ܐܬܫܐ ܕܟܝܐ ܠܡܫܢܝܬܝܗܝ ܩܐ ܡܕܪܫܬܐ. ܘܦܝܫ ܠܗ ܕܪܝܬܐ ܫܒܟܐ ܕܡܝܐ ܕܫܬܝܬܐ ܩܐ ܡܬܐ ܕܟܪܢܓܘ. ܐܗܐ ܘܦܝܫ ܠܗ ܡܬܘܪܨܬܐ ܡܟܝܢܐ ܕܒܪܩܐ ܕܒܝܪܐ ܕܡܝܐ ܩܐ ܡܬܐ. ܐܗܐ ܘܐܕܝܘܡ ܒܚܙܝܐ ܝܘܚ ܩܕ ܚܝܘܬܐ ܕܒܢܝ̈ ܡܬܐ ܝܠܗ ܒܪܗܬܘܬܐ ܘܡܘܢܝܚ ܠܗܘܢ ܡܢ ܥܣܩܘܬܐ ܕܐܝܬ ܗܘܐ ܠܗܘܢ، ܘܐܢܝ ܚܕܝܐ ܘܫܠܝܐ ܓܘ ܡܬܝܗܝ. ܗܘܐ ܒܣܝܡܐ ܪܒܐ ܘܛܥܢܢ ܡܢܬܚ ܡܢ ܪܒܝ ܣܪܓܝܣ ܐܓܐܓܢ ܒܘܬ ܕܐܢܐ ܫܘܠܢ̈ܐ ܕܝܠܗ ܥܒܝܕܐ ܠܕܐܢܐ ܡܬܘ̈ܬܐ ܕܝܢ، ܡܢ ܬܢܟܝ ܕܡܝܐ ܘܫܒܟܐ ܕܝܠܗ ܓܪܝܫܐ ܠܒܬ̈ܐ ܓܘ ܡܬܐ، ܘܡܢ ܬܢܒܠ ܕܝܠܗ ܙܒܝܢܐ ܠطلاب، ܢܒܘܠܐ طلاب المدرسة، ܘܡܢ ܒܬ̈ܐ ܕܝܠܗ ܒܢܐ ܠܗ. ܪܒܐ ܛܥܢܢ ܡܢܬܚ ܡܢ ܪܒܝ ܣܪܓܝܣ ܐܓܐܓܢ. ܗܘܐ ܒܣܝܡܐ ܪܒܐ ܠܐܢܐ ܫܘܠܢ̈ܐ ܕܝܠܗ ܥܒܝܕܐ ܠܐܢܐ ܡܬܘ̈ܬܐ، خاصة ܕܠܡܬܢ. والله ܒܬܢܝ ܟܠܗ ܒܬ̈ܐ ܕܥܦܪܐ ܘܕܠܘܦܐ ܘܐܢܐ، ܝܥܢܝ ܒܬ̈ܐ ܪܒܐ ܗܠܢ ܠܐ ܗܘܐ ܨܦܝܝ ܓܘ ܕܐܢܐ ܒܬ̈ܐ. ܘܗܕܝܐ ܠܐ، الحمد لله، ܒܬ̈ܐ ܘܬܙܐ ܘܒܠܘܟ ܘܨܒܐ، ܝܥܢܝ ܪܒܐ ܨܦܝܝ. ܗܘܐ ܒܣܝܡܐ ܪܒܐ ܟܠܗ ܡܢ ܩܫܐ ܣܪܓܘܢ ܩܕܡܝܐ ܘܪܒܝ ܣܪܟܝܣ ܐܓܐ ܓܢ ܘܣܝܥܬܐ ܟܠܗ ܗܘܐ ܒܣܝܡܐ ܪܒܐ ܠܐܢܐ ܦܘܠܚܢ̈ܐ ܕܝܠܗ ܒܥܒܕܐ ܠܕܐܢܐ ܡܬܘ̈ܬܐ ܕܝܢ. ܘܗܘ، ܝܥܢܝ، ܛܥܢܢ ܡܢܬܐ ܡܢ ܟܠ ܚܕ ܐܢܫܐ ܕܩܐܡ ܒܚܕ ܫܘܠܐ ܘܦܠܚ ܠܕܝܗ ܡܠܬ ܕܝܢ. ܪܒܐ ܛܥܢܢ ܡܢܬܐ ܡܢ ܟܠܗ. ܘܗܘܝܬܘܢ ܒܣܝܡܐ ܪܒܐ ܐܦ ܐܚܬܘܢ قناة عشتار، ܦܝܩ ܠܟ ܐܕܝܘܡ ܒܢܝ، ܗܘܝܬܘܢ ܒܣܝܡܐ ܪܒܐ ܪܒܐ. ܡܬܐ ܕܐܡ ܒܩܪܐ. ܐܗܐ ܡܬܐ ܝܠܗ ܚܕ ܡܢ ܡܬܘ̈ܬܐ ܕܒܢܝ̈ ܐܘܡܬܢ ܕܠܐ ܝܗܘܐ ܚܙܝܬܐ ܗܝܟ ܚܕܐ ܥܕܪܢܬܐ، ܘܦܝܫܬܐ ܝܗܘܐ ܡܘܢܫܝܬܐ ܘܒܬܘ̈ܬܝܗܝ ܝܗܘܘ ܥܬܝܩ̈ܐ، ܘܠܐ ܝܗܘܐ ܚܫܝܚܐ ܩܕ ܚܕ ܒܪܢܫܐ ܚܝܐ ܗܘܐ ܓܘܝܗܝ. ܐܗܐ ܡܬܐ ܚܙܐ ܠܗ ܚܕܐ ܣܗܡܐ ܓܘܪܐ ܡܢ ܬܪܡܝܬܐ ܕܒܢܝܢܐ، ܟܕ ܦܝܫ ܠܗܘܢ ܒܢܝܐ ܓܘܗ 34 ܒܬܘ̈ܬܐ ܒܬܪܝ ܡܫܩܠ̈ܐ. ܐܗܐ ܘܗܕܝܐ ܒܚܙܝܐ ܝܘܚ ܕܚܕܟܡܐ ܡܢܝܗܝ ܝܠܗ ܬܘܡܡܐ ܘܚܕܟܡܐ ܦܝܫܐ ܝܢܐ ܦܘܠܚܢܐ ܓܘܝܗܝ. ܘܦܝܫ ܠܗ ܢܨܝܒܬܐ ܚܕܐ ܡܟܝܢܐ ܕܒܪܩܐ، ܐܢܝ ܕܡܘܚܦܠ ܗܘܐ ܟܠܝܗܝ ܫܘܠܛܢ̈ܐ ܡܢ ܡܡܛܝܬܝܗܝ ܒܪܩܐ، ܘܒܐܗܐ ܦܣܘܥܬܐ ܦܪܝܩ ܠܗܘܢ ܡܢ ܚܫܟܐ ܥܡ ܛܢܐ. ܘܒܝܪܐ ܕܡܝ̈ܐ ܕܫܬܝܬܐ، ܗܘ ܕܦܝܫܐ ܝܗܘܐ ܚܦܝܪܐ ܩܡ ܫܢ̈ܐ ܝܪ̈ܝܟܐ، ܦܝܫ ܠܗ ܒܢܝܐ ܘܬܘܓܒܪܐ. ܘܫܚܠܦܬܐ ܕܡܟܝܢܐ ܗܘ ܕܦܠܛ ܗܘܐ ܠܡܝ̈ܐ ܡܢ ܒܝܪܐ. ܐܗܐ ܥܡ ܥܕܪܢܝܬܐ ܙܘܙܢܝܬܐ ܐܚܪܢܐ ܩܐ ܟܠܦܬܐ ܕܡܬܐ ܕܐܡ ܒܩܪܐ. ܒܠܐ ܗܘܐ ܒܣܝܡܐ، مقدما ܒܣܝܡܐ ܪܒܐ، ܐܚܢܝ ܛܥܢܢ ܡܢܬܚ ܪܒܐ ܡܢ ܪܒܝ ܣܪܓܝܣ ܐܓܐ ܓܢ. ܝܥܢܝ ܥܒܝܕ ܠܗ ܚܕ ܫܘܠܐ ܪܒܐ ܨܦܝܝ ܛܠܢ ܝܥܢܝ. أولا ܐܚܢܝ ܐܢܐ ܟܡܐ ܫܢ̈ܐ، ܐܢܐ تقريبا 70 ܫܢ̈ܐ ܝܬܝܒܐ ܝܘܚ ܠܐܟܐ ܐܢܐ. ܩܒܕܐ ܠܘܦܐ ܘܐܩܘܒܪܐ ܘܝܥܢܝ ܠܐ، ܘܗܕܝܐ ܪܒܐ ܨܦܝܝ ܐܚܢܝ ܘܛܥܢܢ ܡܢܬܚ ܡܢ ܕܝܗ، ܗܘܐ ܒܣܝܡܐ ܪܒܐ، ܘܒܛܠܒܚ ܡܢ ܐܠܗܐ ܩܕ، ܝܥܢܝ، دائما ܡܪܚ ܚܝ̈ܐ ܕܝܗ ܘܪܒܐ ܒܣܝܡܐ ܗܘܐ ܗܘ ܡܢܕܝ ܕܥܒܝܕ ܠܗ ܩܐ ܕܝܢ ܡܠܬ ܕܝܢ، ܝܥܢܝ ܣܘܪܝܘܬܐ، ܩܐ ܐܟܐ، ܩܐ ܟܠ ܕܘܟܢ̈ܐ، ܩܐ ܒܪܘܪ، ܩܐ ܟܠ ܕܘܟܢ̈ܐ، ܐܢܐ ܡܬܘ̈ܬܐ ܝܥܢܝ ܕܝܢ، ܘܪܒܐ ܐܚܘܢܐ، ܘܛܠܒܚ ܡܢܬܐ ܡܢܗ، ܗܘܐ ܒܣܝܡܐ ܪܒܐ، ܘܐܚܢܝ ܛܥܢܚ ܡܢܬܐ ܡܢܗ ܩܐ ܪܒܝ ܣܪܓܝܣ ܐܓܐ ܓܢ، ܗܘܐ ܒܣܝܡܐ، ܘܛܥܢܚ ܡܢܬܚ ܡܢܗ ܪܒܐ. ܐܟܐ ܗܕܝܐ ܛܠܠܢ أول شي ܕܐܡܪܢܘܟ، ܝܥܢܝ، ܡܘܝܐ ܝܠܗ مولدات، ܝܠܗ ܡܘܬܝܐ ܡܘܬܐ ܐܟܐ ܒܪܩܐ ܠܝܬ ܗܘܐ، ܘܡܘܝܐ ܝܠܗ مولدات ܘܓܪܝܫܐ ܐܢ ܘܝܪܐ ܝܘܚ ܘܦܝܫܐ ܝܘܚ ܒܪܩܐ مستمر ܝܐ ܟܣܠܢܝ، ܘܗܕܝܐ ܒܢܐ ܠܗ ܒܬ̈ܐ ܓܝܒܢ ܐܠܢܝ، ܟܠ ܒܬ̈ܐ ܒܢܐ ܠܗ ܒܬ̈ܐ، ܗܕܝܐ طبعا ܕܫܠܐ ܠܗ ܦܪܝܩܐ، ܗܕܝܐ ܟܡܠܝ، ܘܚܕ ܒܚܪܢܐ ܐܝܬ ܗܘܐ ܠܢ ܡܝܐ، ܡܝܐ ܕܫܬܐ ܠܝܬ ܗܘܐ. ܗܘܐ ܒܣܝܡܐ ܪܒܐ ܪܒܝ ܣܪܓܝܣ ܐܓܐ ܓܢ، بواسطة ܝܥܢܝ لجنة ܕܝܗ ܐܬܐ ܠܗ ܥܒܕ ܠܗ ܠܢ ܒܝܪܐ ܘܡܬܘܪܨ ܠܢ ܡܝ̈ܐ ܕܫܬܝܐ، ܩܐ طلاب ܟܝܐ ܙܐ ܗܕܝܐ ܐܬܐ ܠܗ طلاب ܕܝܢ ܒܐܙܠܐ ܐܝܓܗ ܐܙܠܝ ܗܘܘ ܒܐܩܠܐ ܪܚܩܐ ܗܘܘ ܓܘ ܛܝܢܐ ܘܕܝ ܒܐܙܠܐ ܠܐܠܩܘܫ ܘܒܐܬܝܐ، ܪܒܐ ܛܥܢܚ ܡܢܬܐ ܡܢ ܕܝܗ. ܩܝܡ ܠܗ ܒܚܕ ܫܘܠܐ ܪܒܐ ܓܘܪܐ، ܕܠܐ ܟܠܗ ܐܢܫ̈ܐ، ܠܐ ܗܪ ܬܐ ܐܢܫ̈ܐ ܕܬܡ ܒܩܪܐ، ܟܠܗ ܐܢܫ̈ܐ ܕܝܢ ܣܘܪ̈ܝܐ، ܐܬܘܪ̈ܝܐ، ܕܝܠܗ ܠܐܟܐ، ܝܥܢܝ ܓܘ ܕܐܘܐ منطقة ܕܝܢ. ܘܦܘܠܚܢܐ ܕܝܗ ܗܘܐ ܒܣܝܡܐ ܪܒܐ، ܐܚܢܝ ܫܟܪܚ ܠܗ ܘܡܡܢܘܢܐ ܝܘܚ ܡܢ ܕܝܗ ܪܒܐ. ܒܠܐ ܗܘ ܩܝܡܐ ܝܠܗ ܒܪܒܐ ܡܢܕܝܢ̈ܐ، ܡܢܕܝ ܩܕܡܝܐ ܙܒܝܢܐ ܝܠܗ ܐܬܢܒܠ ܬܐ طلاب ܕܡܬܐ، ܕܐܙܠܝ ܐܠܩܘܫ ܣܒܒ ܪܚܩܐ ܝܠܗ ܐܘܪܚܐ، ܘܐܬܢܒܠ ܠܝܬ ܗܘܐ ܠܢ. ܘܡܢܕܝ ܬܪܝ ܩܝܡܐ ܝܠܗ واجب ܕܡܝ̈ܐ، ܡܨܘܠܚ ܠܢ ܝܠܗ ܡܬܘܪ̈ܬ ܘܡܘܬܒ ܠܢ ܝܠܗ ܡܝ̈ܐ ܘܬܢܟܝ̈ܐ ܘܟܠ ܚܕ ܡܢܕܝ ܡܝܕ ܠܢ ܝܠܗ. ܒܬܢ ܕܐܦܪܐ ܝܗܘܐ، ܐܦܪܐ ܘܛܝܢܐ ܘܩܪܝܬܐ، ܘܟܠܗ ܐܩܘܒܪܐ ܝܗܘܐ ܘܩܪܘܐ ܘܚܘܘ̈ܬܐ، ܠܐ ܡܨܚ ܚܝܚ ܗܘܐ ܝܥܢܝ ܓܘ ܕܝܗ. ܗܘܐ ܒܣܝܡܐ ܪܒܐ، ܡܚܘܠܨ ܠܢ ܡܢ ܕܐܢ ܡܢܕܝܢ̈ܐ. ܘܐܚܢܝ ܫܟܪܚ ܠܗ ܪܒܐ ܪܒܝ ܣܪܓܝܣ. ܐܚܢܝ ܪܒܐ ܚܕܝܐ ܒܘ ܫܘܠܐ ܕܩܡ ܦܠܚ ܠܗ ܐܠܢ، ܘܝܥܢܝ ܪܒܐ ܫܘܠܢ̈ܐ ܕܝܗ ܨܦܝܝ ܝܠܗ ܩܐ ܕܐܢܐ ܡܬܘ̈ܬܐ ܣܘܪ̈ܝܐ. ܘܝܥܢܝ ܐܚܪܢܐ ܝܥܢܝ ܐܠܗܐ ܝܗܒܠ ܠܗ ܚܝ̈ܐ ܘقوة، ܝܥܢܝ ܙܝܕ ܝܥܢܝ ܡܢ ܫܘܠܢ̈ܐ ܕܝܗ ܪܒܐ ܨܦܝܝ. ܐܚܪܢܐ ܐܚܢܝ ܐܘ ܒܬܢ ܝܠܗ ܩܡ ܒܢܐ ܠܗ ܠܢ ܘܚܡܫܐ ܐܚܪ̈ܢܐ ܗܘܐ ܠܗ ܒܢܝܐ، ܘܠܐ ܝܥܢܝ ܐܢܐ ܗܕܐ تأسيسات ܐܚܪ̈ܢܐ ܬܐ ܒܬ̈ܐ ܐܚܪ̈ܢܐ. ܘܐܝܓܗ ܐܢܐ ܩܪܝܬܐ ܘܕܠܘܦܐ ܨܠܐ ܗܘܐ ܐܠܢ، ܘܝܥܢܝ ܕܚܙܝܐ ܠܗ ܗܕܟܐ ܕܚܝܠܐ، ܝܥܢܝ ܛܝܢܐ ܘܐܦܪܐ ܫܝܥܐ ܒܣܝܡܐ ܪܒܐ ܪܒܐ ܠܕܘ ܫܘܠܐ ܕܩܡ ܥܒܕ ܠܢ، ܪܒܐ ܪܒܐ ܚܕܝܐ، ܪܒܐ ܪܒܐ. ܗܘܐ ܒܣܝܡܐ ܟܠܗ ܕܝܠܗ ܡܫܘܪܟܐ ܓܘ ܕܗܘ ܡܢܕܝ. ܘܒܣܝܡܐ ܪܒܐ ܦܚܬܘ، ܗܠܐ ܒܫܝܢܐ. ܟܠܝ ܒܘܫ ܒܝܬ ܓܡܝܥܐ، ܒܘܬ ܕܒܥܬܐ ܟܠܝܐ، ܐܘܡܬܢ ܟܠ ܚܘܝܬܐ ܒܕܐܝܬܐ ܒܚܙܝܘܢ، ܒܚܙܝܘܢ. ܟܠܝ ܝܠܘ ܓܡܝܥܬܐ، ܥܠ ܚܕ ܣܘܦܪܐ ܡܘܬܝܬܐ، ܝܡܐ ܕܐܬܘܪ ܟܠ ܙܒܢܐ، ܪܚܡܢܬܐ ܒܚܙܝܘܢ، ܒܚܙܝܘܢ. ܐܢܝ ܬܪܡܝܬ̈ܐ ܘܐܚܪ̈ܢܐ ܦܝܫܐ ܝܢܐ ܥܒܝܕܐ ܩܐ ܕܐܗܐ ܡܬܐ ܚܒܝܒܬܐ، ܒܝܕ ܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ، ܘܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐ ܓܢ. ܘܕܒܢܘܢ̈ܐ ܕܐܗܐ ܡܬܐ ܛܥܝܢ ܠܗܘܢ ܡܢܬܐ ܪܒܐ ܓܘܪܬܐ ܡܢܗ، ܗܘ ܕܡܦܘܪܩ ܠܗ ܥܠܝܗܝ ܡܢ ܥܘܩܢ̈ܐ ܕܝܗܘܐ ܓܘܗ. ܚܝܘܬܐ ܪܒܐ ܒܣܝܡܬܐ ܝܠܗ ܕܝܗ، ܝܥܢܝ ܡܢ ܕܗܘ ܥܘܩܢܐ ܕܝܘܚ ܗܘܐ، ܓܘ ܒܓܕܕ ܝܘܚ ܗܘܐ، ܘܗܘܐ ܒܣܝܡܐ ܪܒܝ ܣܪܓܝܣ، ܒܢܐ ܠܗ ܠܢ ܒܬ̈ܐ ܘܐܬܐ ܠܢ، ܘܗܘܐ ܒܣܝܡܐ ܪܒܐ. ܘܗܡ قناة ܐܫܬܪ ܗܘܝܐ ܒܣܝܡܬܐ ܪܒܐ ܕܝܠܗ ܐܬܝܐ، ܝܥܢܝ ܬܦܩܐ ܐܒܢ ܘܒܚܙܝܐ، ܝܥܢܝ ܐܗܘܠܬܢ ܡܘܕܝ ܝܠܗ ناقص، ܡܘܕܝ ܝܠܗ، ܝܥܢܝ ناقص ܕܝܢ. ܘܒܚܪܢܐ ܪܒܝ ܦܪܢܣܘ ܦܐ ܘܗܘܐ ܒܣܝܡܐ ܪܒܐ ܕܩܝܡܐ ܒܘܐܓܒ ܕܝܢ، ܝܥܢܝ ܠܐ ܡܘܪܩ ܠܗ ܒܬ̈ܐ، ܒܢܐ ܠܗ ܩܠܘܠܐ. ܐܝܬ ܗܘܐ ܪܒܐ ܐܬܝܐ ܡܢ ܒܓܕܕ، ܝܥܢܝ ܕܘܟܐ ܠܝܬ ܗܘܐ ܠܗ ܝܬܒܝ ܗܘܐ. ܝܥܢܝ ܩܕܐ ܠܗ ܟܠ ܚܕ ܟܣ ܢܫܘܬܐ ܘܡܢܗ ܐܝܬ ܗܘܐ ܠܗ ܒܬ̈ܐ ܚܡܐ ܠܗ ܓܘܗ، ܗܠ ܓܕ ܒܢܐ ܠܗ ܥܒܝܪܐ ܓܘ ܒܬ̈ܐ ܚܕ̈ܬܐ. صعوبات ܪܒܐ، ܗܝ ܒܣܬ ܗܘܐ سوق منظر. ܘܗܝ ܚܘܫܝܐ ܒܩܝܐ ܛܫܐ ܝܘܚ ܗܘܐ ܠܗ ܕܠܐ ܣܬ ܗܘܐ ܕܠܐ ܨܠܐ، ܝܥܢܝ ܕܪܘܒܐ ܒܪܝܫܢ. ܘܠܢ ܩܝܕ ܠܢ ܡܢ ܐܡܪܢܘܟ ܡܢ ܐܩܘܒܪܐ ܠܐ ܐܡܪܚ، ܒܣ ܝܥܢܝ ܗܪ ܕܐܡܪܚ ܠܗ ܡܢ ܥܩܪܒܐ ܘܡܢ ܕܐܢܐ ܒܓܐ. ܕܝܗ ܗܠ ܒܣܝܡܬܐ ܪܒܐ ܝܠܗ، ܘܗܘܐ ܒܣܝܡܐ ܪܒܐ ܟܠܗ ܕܝܠܗ ܩܝܡܐ ܒܘܐܓܒ ܕܝܗ ܡܬܐ. ܝܥܢܝ ܐܡܪܢ ܠܐ ܡܨܚ ܟܘ ܓܗܐ ܐܚܢܝ ܡܬܚ ܗܘܐ ܗܕܟܐ ܒܬ. ܐܢܐ ܛܝܢܐ ܗܕܟ ܡܬܓܒܪܚ ܗܘܐ ܠܗ، ܝܥܢܝ بصعوبة حيل. ܐܕܝܘܡ ܝܘܡܐ، ܝܥܢܝ ܫܟܝܪܐ ܫܡܐ ܕܐܠܗܐ ܗܘܐ ܠܗ ܨܦܝܝ. ܝܥܢܝ ܕܐܟܝ ܕܐܡܪܝ ܦܠܝܛ ܠܢ ܒܝܪܐ، ܗܕܐ ܦܠܝܛ ܠܢ ܒܝܪܐ. ܗܘܐ ܚܝ̈ܐ ܕܐܟܝ ܐܡܪܚ ܐܚܢܝ ܕܐܟܝ ܝܘܡܐ ܘܣܗܪܐ، ܘܗܘܐ ܚܝ̈ܐ ܕܝܗ ܐܡܪܚ ܡܢܢ ܕܠܐ ܕܐܗܘ، ܘܩܐܡ، ܝܥܢܝ، ܘܓܘܒܘܬܐ ܕܟܠ ܥܠܡܐ. ܘܟܠ ܒܪܢܫܐ ܕܝܠܗ ܣܢܝܩܐ، ܘܟܠ ܒܪܢܫܐ ܕܝܠܗ ܥܝܩܐ، ܘܕܝܠܗ ܡܪܝܥܐ، ܩܐܡ ܒܘܐܓܒ ܕܝܗ ܘܗܘܐ ܒܣܝܡܐ ܪܒܐ. ܡܢܕܪܫ ܡܨܝܬ ܕܟܪܬܐ، ܟܐܢܘܬܐ ܒܚܙܝܐ ܝܘܢ. ܚܘܛܢܐ ܡܣܠܝܢܐ، ܩܐ ܢܘܟܪ̈ܝܐ ܣܢܕܢܐ، ܓܕܓܐ ܡܢ ܥܪ̈ܩܘܠܐ، ܬܘܕܠܬܐ ܒܚܙܝܐ ܝܘܢ. ܚܘܛܢܐ ܡܣܠܝܢܐ، ܩܐ ܢܘܟܪ̈ܝܐ ܣܢܕܢܐ، ܓܕܓܐ ܡܢ ܥܪ̈ܩܘܠܐ، ܬܘܕܠܬܐ ܒܚܙܝܐ ܝܘܢ. ܚܘܛܢܐ ܡܣܠܝܢܐ، ܩܐ ܢܘܟܪ̈ܝܐ ܣܢܕܢܐ، ܓܕܓܐ ܡܢ ܥܪ̈ܩܘܠܐ، ܬܘܕܠܬܐ ܒܚܙܝܐ ܝܘܢ. ܡܬܐ ܕܓܪܡܘܐ. ܐܝܡܢ ܕܡܛܚ ܐܠܗ، ܒܬ ܚܙܚ ܠܗ ܒܚܕ ܐܣܟܝܡܐ ܥܬܝܩܐ ܡܢ ܒܬܘ̈ܬܐ ܘܦܝܫܢ̈ܐ ܬܠܝܚ̈ܐ، ܘܝܠܗ ܚܕ ܡܢ ܡܬܘ̈ܬܐ ܕܒܢܝ̈ ܐܘܡܬܢ، ܕܝܗܘܐ ܡܘܠܝܨܬܐ ܘܪܘܦܝܬܐ ܠܚܕ ܓܒܐ، ܘܠܐ ܝܗܘܐ ܦܝܫܐ ܥܒܝܕܐ ܩܬܗ ܗܝܟ ܡܢܕܝ ܒܝܕ ܫܘܠܛܢܐ ܒܕܥܒܪ، ܕܗܘܝ ܒܢܘܢ̈ܐ ܣܢܝܩ̈ܐ ܘܡܘܠܝܨ̈ܐ. ܐܝܢܐ ܣܝܥܬܐ ܥܠܝܬܐ ܘܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܘܕܝܠܗ ܐܡܝܢܐܝܬ ܗܘܝܪܬܐ ܩܐ ܡܩܪܒܬܐ ܕܥܘܕܪܢܐ ܠܒܢܝ̈ ܐܘܡܬܢ، ܦܝܫ ܠܗܘܢ ܒܢܝܐ ܩܬܝܗܝ 18 ܒܬܘ̈ܬܐ ܩܐ ܟܠܦܬܐ ܕܡܬܐ، ܘܢܨܒܬܐ ܕܡܟܝܢܐ ܕܒܪܩܐ مولدة، ܘܦܬܚܬܐ ܕܐܘܪܚܐ ܕܡܛܝܐ ܝܪܝܟܘܬܐ 3 ܟܝܠܘܡܬܪ̈ܐ ܕܐܣܪܐ ܒܡܬܐ ܕܦܝܪܘܙܘܐ، ܘܡܦܪܝܬܐ ܕܪܕܝܬܐ ܠܡܫܢܝܬܐ ܕܝܠܘܦ̈ܐ ܩܐ ܡܕܪܫܬܐ، ܘܦܬܚܬܐ ܕܒܝܪܐ ܕܡܝ̈ܐ، ܘܗܝܪܝܬܐ ܙܘܙܢܝ̈ܐ ܝܪܚܐܝܬ ܩܐ ܒܢܝ̈ ܡܬܐ ܕܓܪܡܘܐ، ܘܫܪܟܐ ܬܪܡܝܬܐ ܕܡܘܦܨܚ ܠܗܘܢ ܘܡܘܚܕܐ ܠܗܘܢ ܠܒܘ̈ܬܐ ܕܒܢܘܢ̈ܐ. ܡܢܕܝ ܩܕܡܝܐ، ܨܝܚܐ ܡܝ̈ܐ، ܡܝ̈ܐ ܠܝܬ ܗܘܐ ܠܢ. ܘܐܝ ܒܣܝܡܐ ܪܒܐ، مثلا ܡܝ̈ܐ ܐܫܬܐ ܠܢ. ܘܗܕܐ ܬܪܝ ܓܗ̈ܐ، الحمد لله. ܐܢܐ ܒܬ̈ܐ ܕܝܠܗ ܒܢܝܐ ܠܢ ܘܗܘܝ ܒܣܝܡܐ ܪܒܐ ܘܝܥܢܝ، ܡܢ ܬܪܫܝ ܫܡܫܢܢ ܘܫܘܠܐ ܕܝܗ. وإن شاء الله ܐܠܗܐ ܦܪܩ ܟܠ ܒܠܘ̈ܬܐ. ܒܬܘ̈ܬܐ ܩܕܡܝܐ ܗܘܠ ܚܕܝܪܐ ܒܚܙܝܐ ܠܢ ܐܢܐ ܒܬܘ̈ܬܐ. ܒܬܘ̈ܬܐ ܥܬܝܩ̈ܐ، ܒܓܢ ܡܡܪܚ ܗܘܐ ܠܗ، ܘܡܢܕܝ ܦܠܚܚ ܗܘܐ، ܐܬܚ ܗܘܐ ܠܗ ܒܢ ܒܬ̈ܐ ܐܫܚ ܗܘܐ ܒܗ. مولدة مثلا ܝܠܗ، ܘܡܗܘܪܢ ܝܠܗ، ܘراتب ܗܘܠܗ ܒܝܗܒܠܢ. ܘܡܢܕܝ ܕܝܚ ܛܠܒܐ ܡܢܗ ܠܐ ܝܠܗ ܡܩܨܘܪܐ ܡܢܢ ܣܘܪܝܐ، ܗܘܝ ܒܣܝܡܐ ܪܒܐ. والله ܪܒܐ ܨܦܝܝ ܝܠܗ. ܘܪܒܐ ܦܬܚ ܠܘܟܘܢ ܐܠܢܝ، ܘܡܬܒ ܠܘܟܘܢ مولدات ܐܠܢܝ، ܘܦܠܛ ܠܘܟܘܢ ܡܝ̈ܐ ܐܠܢܝ، ܘܒܬ̈ܐ ܬܘܒܢܐ ܐܠܢܝ، ܘܛܥܢܬ ܡܢܬܚ ܪܒܐ ܡܢܘܟܘܢ. ܡܢ ܪܒܝ ܣܪܓܝܣ. ܪܒܐ ܛܥܢܬ ܡܢܬܚ ܡܢ ܕܝܗ. ܘܠܐ ܡܢܫܚ ܨܦܝܝ ܕܝܗ ܟܘ ܓܗܐ ܕܡܬܚ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܡܚ ܠܗ ܐܬܢ. ܫܒܘܩܘܢ ܩܕ ܐܘܡܬܢ ܚܝܐ ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܒܥܝܚ ܟܬܒܐ ܘܩܠܡܐ، ܒܥܝܚ ܚܝܘܬܐ ܘܫܠܡܐ، ܠܐ ܕܪܝܡܘܢ ܒܘܡܒܐ ܠܪܝܫܢ، ܠܐ ܒܙܒܩܘܢ ܠܗܘܢ ܐܢܫܢ. ܟܡܐ ܥܒܪܐ ܒܚܕܪܐ، ܡܢ ܬܪܥܐ ܠܬܪܥܐ ܥܒܪܐ، ܫܒܘܩܘܢ ܐܬܪܢ ܒܢܚ ܠܗ، ܬܪܥܐ ܠܐܪܚܐ ܦܬܚܚ ܠܗ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܡܚ ܠܗ ܐܬܢ. ܫܒܘܩܘܢ ܩܕ ܐܘܡܬܢ ܚܝܐ ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܒܠܐ ܐܢܐ ܥܝܫܢ ܗܘܐ ܓܘ ܒܓܕܕ، ܘܚܕܟܡܐ أوضاع ܓܘ ܒܓܕܕ ܡܣܬܐܐ ܝܠܗ، ܦܐ ܐܬܐ ܠܢ ܡܢ ܬܡܐ ܠܡܬܐ. ܘܫܟܝܪܐ ܐܠܗܐ ܩܡ ܡܗܝܘܪܐ ܪܒܝ ܣܪܓܝܣ ܡܗܝܘܪܐ ܠܢ ܘܩܡ ܒܢܐ ܠܢ ܒܬ̈ܐ ܘܝܬܝܒܚ ܗܘܐ ܓܘ ܒܬ̈ܐ ܕܛܝܢܐ ܘܡܝ̈ܐ ܠܝܬ ܗܘܐ ܓܘ ܕܐܝܐ ܡܬܐ ܘܒܐܢܐ ܡܝ̈ܐ ܕܐܢܐ ܗܘܐ ܘܩܡ ܥܒܕܝ ܠܢ ܒܝܪܐ ܕܡܝ̈ܐ ܘܩܡ ܕܪܝ ܠܢ مولدة ܘܫܟܝܪܐ ܐܠܗܐ ܒܬܘܢ̈ܐ ܒܢܝܐ ܠܢܝ ܕܨܒܐ ܘܗܘܝ ܒܣܝܡܐ ܪܒܐ ܪܒܝ ܣܪܓܝܣ ܘܗܘܝܬܘܢ ܒܣܝܡܐ ܪܒܐ ܐܚܬܘܢ ܕܐܬܐ ܠܘܟܘܢ ܩܡ ܚܙܝܬܘܢ ܠܢ ܓܘ ܕܐܝܐ ܡܬܐ ܘܐܗܘܠܢ ܘܫܟܝܪܐ ܫܡܐ ܕܡܪܝܐ ܘܗܘܝ ܒܣܝܡܐ ܪܒܐ ܪܒܝ ܣܪܓܝܣ. ܚܛܝܬܐ، ܚܛܝܬܐ ܟܬܒܬܐ ܒܬܫܥܝܬܐ، ܗܘ ܒܪܢܫܐ ܩܕܡܝܐ ܒܠܗ ܚܕ ܒܝܬܐ ܒܚܝܐ. ܠܐ ܚܦܘܪܘܢ ܠܗܘܢ ܐܪ̈ܥܬܢ، ܠܐ ܠܒܠܘܢ ܩܝܡܝܬܢ، ܚܝܐ ܝܢܐ ܡܪ̈ܘܬܐ، ܫܒܘܩܘܢ ܚܝܚ ܒܐܪܥܬܢ. ܝܐ ܚܝܠܘ̈ܬܐ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܡܚ ܠܗ ܐܬܢ. ܫܒܘܩܘܢ ܩܕ ܐܘܡܬܝ ܚܝܐ ܚܝܘܬܐ ܒܥܝܐ، ܐܘܡܬܝ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܢܫܪܐ ܟܐ ܚܝܐ ܒܛܝܪ̈ܢܐ، ܠܐ ܒܩܦܣ̈ܐ ܓܢܓܢ̈ܐ، ܠܐ ܫܡܘܛܘܢ ܓܘܠܦܐ ܕܦܪܚܐ، ܗܠ ܐܝܡܢ ܬܠܚܐ ܬܠܚܐ. ܒܬ ܚܙܕܚ ܒܐܝܕܐ ܕܓܢܢ، ܩܢܚ ܠܚܡܐ ܣܡܩܢܢ، ܐܚܟܝ ܗܒܠܘܢ ܚܐܪܘܬܐ، ܟܠܢ ܚܝܚ ܒܫܒܒܘܬܐ. ܒܥܝܚ ܟܬܒܐ ܘܩܠܡܐ، ܒܥܝܚ ܚܝܘܬܐ ܘܫܠܡܐ، ܠܐ ܕܪܝܡܘܢ ܒܘܡܒܐ ܠܪܝܫܢ، ܠܐ ܒܙܒܩܘܢ ܠܗܘܢ ܐܢܫܢ. ܟܡܐ ܥܒܪܐ ܒܚܕܪܐ، ܡܢ ܬܪܥܐ ܠܬܪܥܐ ܥܒܪܐ، ܫܒܘܩܘܢ ܐܬܪܢ ܒܢܚ ܠܗ، ܬܪܥܐ ܠܐܪܚܐ ܦܬܚܚ ܠܗ. ܝܐ ܚܝܠܘ̈ܬܐ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܡܚ ܠܗ ܐܬܢ، ܫܒܘܩܘܢ ܩܕ ܐܘܡܬܢ ܚܝܐ. ܡܬܐ ܕܦܝܪܘܙܐܘܐ ܢܦܝܠܬܐ ܝܠܗ ܥܠ ܦܠܛܐ ܪܫܝܐ، ܗܘ ܕܐܣܪ ܒܝܢ ܐܠܩܘܫ ܘܐܣܦܢܐ، ܥܠ ܓܪܒܝܐ ܡܕܢܚܝܐ ܕܡܕܝܢܬܐ ܕܢܝܢܘܐ. ܐܗܐ ܡܬܐ ܚܙܝܬܐ ܝܠܗ ܦܪܝܫܘܬ ܐܕܫ̈ܐ ܘܐܣܟܝܡ̈ܐ ܕܙܠܘܡܝܐ ܘܡܢ ܙܒܢ̈ܐ ܝܪ̈ܝܟܐ. ܟܐ ܫܟܢܝ ܠܗ ܡܝ̈ܐ ܕܟܠܦܬ̈ܐ، ܐܢܝ ܕܚܕܟܡܐ ܡܢܝܗܝ ܝܗܘܘ ܒܘܪܒܙܐ ܓܘ ܡܕܝܢܬ̈ܐ ܕܐܬܪܐ ܘܓܠܘܬܐ، ܒܬܪ ܫܓܫܬܐ ܕܐܝܟܢܝܘܬܐ ܓܘ ܐܬܪܐ، ܘܠܐ ܚܘܡܣܢܝܘܬܐ، ܕܥܪܢ ܒܢܘܢ̈ܐ ܐܠܗ ܕܚܒܩܝ ܠܗ ܓܗܐ ܐܚܪܬܐ. ܘܠܐܟܐ ܒܐܬܝܐ ܝܠܗ ܓܪܐ ܕܣܝܥܬܐ ܥܠܝܬܐ ܕܨܝܘܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ، ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܒܒܢܝܬܐ ܘܬܓܒܪܬܐ ܘܬܡܡܬܐ ܕܟܠ ܣܢܝܩܘܝܬ̈ܐ، ܟܕ ܦܝܫ ܠܗܘܢ ܒܢܝܐ ܩܬܝܗܝ ܒܬܪܝ ܡܫܩܠ̈ܐ، 37 ܒܬܘܬ̈ܐ ܘܚܕ ܦܨܠܐ ܕܪܝܐ، ܘܒܢܐ ܠܗܘܢ ܩܐ ܝܠܘܦ̈ܐ ܚܕܐ ܡܕܪܫܬܐ، ܘܢܨܝܒ ܠܗܘܢ ܩܬܝܗܝ ܡܟܝܢܐ ܕܒܪܩܐ، ܘܦܝܫ ܠܗ ܒܢܝܬܐ ܚܕܐ ܐܘܢܐ ܩܐ ܐܘܠ̈ܐ ܘܙܘܝܚ̈ܐ. ܓܗܐ ܐܚܪܬܐ ܐܗܐ ܐܬܐ، ܒܙܩܪܚ ܠܗ ܡܠܬܐ ܒܡܠܬܐ. ܐܢ ܩܘܕ ܝܘܠܐ ܕܝܠܗ ܩܘܕܡܐ، ܐܫܝܬܐ ܠܐ ܫܢܬܐ ܐܚܪܬܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܒܝ ܕܐܒܗܬܐ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܒܝ ܕܐܒܗܬܐ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܝܐ ܐܘܦܪܝ ܢܨܝܐ ܟܦܝܢܐ، ܒܬ ܒܢܚ ܠܘܟ ܩܝܢܐ ܩܝܢܐ. ܐܢ ܩܘܕ ܝܘܠܐ ܒܝܠܗ ܩܘܕܡܐ، ܐܢ ܩܘܕܡܐ ܠܐ ܝܘܡܐ ܐܚܪܢܐ. ܡܗܝܡܢ ܪܒܐ ܨܦܝܝ ܦܘܠܚܢܐ، ܘܒܢܐ ܠܗ ܒܬ̈ܐ، ܘܥܒܕ ܠܗ ܩܥܐ، ܘܥܒܕ ܠܗ ܙܒܢ ܠܗ ܡܘܠܕܐ ܘܐܬܢܒܠ، ܘܦܘܠܚܢܐ ܪܒܐ ܨܦܝܝ ܝܘܚ ܒܚܙܝܐ. ܘܝܥܢܝ ܕܝܠܗ ܥܒܝܕܐ ܗܕܝܐ ܒܢܝܐ ܝܠܗ تقريبا ܚܡܫܐ ܒܬ̈ܐ، ܟܡܝܠܐ ܝܠܗ ܨܒܐ ܕܝܬܢ، ܚܡܫܐ ܐܚܪ̈ܢܐ ܗܘܠܗ ܕܪܝܐ أساس، ܐܚܪܢܐ وجبة ܒܬܪ وجبة ܥܒܕܝ، ܘܟܠܝܗܝ ܡܬܘܬ̈ܐ، ܓܪܡܐܘܐ، ܕܫܬ ܩܘܛܢܐ، ܟܪܢܓܘܟ، ܡܒܩܪܐ. ܐܢܐ ܐܪܒܥܐ ܚܡܫܐ ܡܬܘ̈ܬܐ ܣܘܪ̈ܝܐ. ܘܬܗܘܐ ܒܣܝܡܐ ܪܒܝ ܣܪܓܝܣ، ܘܡܢ ܒܪܒܝ ܦܪܢܣܘ ܕܟܡ ܠܗ ܒܐܢܐ ܪܒܐ ܬܐ ܡܠܬ ܦܠܚ ܠܗ. ܘܒܢܝܐ ܝܠܗ ܓܘ شمال ܫܝ ܪܒܐ ܨܦܝܝ. ܒܢܝܐ ܝܠܗ ܒܬ̈ܐ تقريبا ܟܡܐ ܡܬܘ̈ܬܐ ܒܢܝܐ ܝܠܗ ܘقاعات. والله ܬܗܘܐ ܒܣܝܡܐ ܪܒܐ، ܘܐܠܗܐ ܡܢܬܐ ܝܠܗ ܡܢܬ، ܦܠܚ ܠܗ ܬܐ ܡܠܬ ܝܥܢܝ. ܦܠܚ ܠܗ ܬܐ ܡܠܬ ܪܒܝ ܣܪܓܝܣ. ܪܒܝ ܣܪܓܝܣ، ܣܪܓܝܣ ܐܓܐܓܢ. ܝܥܢܝ ܦܠܚ ܠܗ ܦܘܠܚܢܐ ܐܘܦ ܚܕ، ܝܥܢܝ ܓܘ ܚܝܢ ܠܐ ܝܘܚ ܚܙܝܐ ܐܗܐ ܦܘܠܚܢܐ ܕܝܠܗ ܦܠܝܚܐ. ܝܥܢܝ ܐܢܐ ܡܬܘ̈ܬܐ ܒܢܝܐ ܝܠܗ، ܐܚܢܝ ܙܥܘܪ̈ܐ ܗܠ ܐܕܝܐ 10 ܒܠܘܟܐ ܠܐ ܡܨܚ ܡܝܚ ܒܢܚ ܗܘܐ. ܐܢܐ 70 ܫܢ̈ܐ ܓܘ ܕܐܢܐ ܒܬ̈ܐ ܝܘܚ. ܝܥܢܝ 10 ܒܠܘܟܐ ܠܐ ܡܨܚ ܐܝܚ ܒܢܚ ܗܘܐ. ܟܠܗ ܚܝܢ ܓܘ ܕܐܢܐ ܒܬ̈ܐ، ܝܥܢܝ ܐܢܐ ܒܬ̈ܐ ܠܐ ܡܨܚ ܥܒܕܚ ܗܘܐ. ܝܥܢܝ ܐܡܪܢܘܟ بصراحة، ܝܥܢܝ ܐܢܐ ܐܢ ܠܐ ܗܘܐ ܪܒܝ ܣܪܓܝܣ ܐܓܐܓܢ ܘܪܒܝ ܦܪܢܣܘ، ܐܢܐ ܒܬ̈ܐ ܫܘܓܐ ܠܐ ܡܨܚ ܥܒܕܚ ܗܘܐ ܠܗ ܒܚܝܢ. ܡܗܡܢܝܬܘܢ ܐܚܢܢ ܪܒܐ ܚܕܝܐ ܝܘܚ ܒܕܐܘܐ ܫܘܠܐ ܕܝܠܗ ܗܘܝܐ ܩܬܢ ܟܐ ܝܡܢ ܣܘܪܝܬܐ ܟܠܗ ܕܠܐ ܬܦܘܬ. ܗܘܝܐ ܝܠܗ ܐܘܐ ܚܕ ܡܢ ܐܠܗܐ ܕܩܡ ܫܕܪ ܩܐܠܢ ܐܘܐ ܡܝܩܪܐ ܣܪܓܝܣ ܐܓܐܓܢ. ܐܚܢܢ ܪܒܐ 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 ܚܕܝܐ ܝܘܚ ܘܦܨܝܚܐ ܝܘܚ ܒܕܐܢܐ ܫܘܠܢ̈ܐ، ܝܥܢܝ ܕܝܠܗ ܥܒܕܐ ܩܬܢ ܐܚܢܢ ܣܘܪ̈ܝܝܐ ܕܝܘܚ ܣܢܝܩ̈ܐ ܠܐܢܐ ܡܢܕܝܢ̈ܐ. ܡܢ ܝܥܢܝ ܫܘܠܢ̈ܐ ܕܐܝܬ ܗܘܐ ܠܢ ܐܚܢܝ ܓܘ ܕܐܝܐ ܡܬܐ ܒܬܘ̈ܬܢ ܩܡܬܐ ܛܝܢܐ ܘܗܠ ܐܕܝܐ ܛܝܢܐ ܝܢܐ. ܝܥܢܝ ܠܐ ܡܨܚ ܥܒܕܚ ܗܘܐ ܗܝ ܫܘܠܐ. ܐܕܝܘܡ ܝܘܡܐ ܐܠܗܐ ܦܬܚ ܠܗ ܐܝܐ ܚܕ ܟܘܟܒܐ ܙܪܩ ܠܗ ܩܐܠܢ، ܩܐ ܐܘܡܬܐ ܣܘܪܝܝܬܐ ܟܠܢ ܕܠܐ ܬܦܘܬ. ܕܝܠܗ ܥܒܕܐ ܐܢܐ مشاريع ܩܐܠܢ. ܩܐ ܒܢܝܬܐ ܕܡܬܘ̈ܬܐ، ܒܢܝܬܐ ܕܥܕܬܘ̈ܬܐ، ܒܢܝܬܐ ܕقاعات، ܝܗܒܠܬܐ ܕܐܬܢܒܝܠ ܩܬܢ، ܐܘܪ̈ܚܬܐ ܦܬܚ ܠܗ ܩܐܠܢ ܕܝܗܘܐ ܛܝܢܐ ܕܠܐ ܡܨܚ ܐܙܠܚ ܘܓܘܓܚ ܗܘܐ. ܐܚܢܢ ܕܝܘܚ ܡܢ ܡܬܐ ܕܦܝܪܘܙܐܘܐ، ܝܥܢܝ ܗܘܐ ܠܗ ܩܐܠܢ ܚܕ ܡܢܕܝ ܪܒܐ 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 ܨܦܝܝ. ܡܐܟ ܡܬܐ ܕܦܝܪܘܙܐܘܐ ܗܕܝܐ ܕܐܚܢܢ ܕܝܘܚ ܓܘܗ، ܘܒܚܙܝܬܘܢ ܗܕܝܐ ܐܢܐ ܒܬ̈ܐ ܕܝܘܚ ܒܢܝܐ، ܦܬܚܬܐ ܕܐܘܪ̈ܚܬܐ ܩܐ ܡܬܐ ܕܓܪܡܐܘܐ، ܡܢ ܡܬܐ ܕܕܫܩܘܛܢ ܒܬܘ̈ܬܐ ܟܠܗ ܚܪܝܒܐ ܗܘܐ. ܡܢ ܡܬܐ ܕܟܪܢܓܘܟ، ܡܬܐ ܕܥܝܢ ܒܩܪܐ، ܐܢܐ ܟܠܗ ܗܕܝܐ ܐܚܢܢ ܦܠܚܐ ܝܘܚ ܓܘܗ، ܦܬܚ ܠܗ ܚܕ ܫܘܠܐ ܩܐܠܢ ܩܐ ܕܐܢܐ ܝܠ̈ܐ ܕܝܢ ܕܝܗܘܐ ܐܘܦ ܐܢܝ ܒܛܝܠܐ ܕܠܝܬ ܗܘܐ ܠܗ ܫܘܠܐ، ܐܕܝܘܡ ܝܘܡܐ ܟܠܗ ܦܝܫ ܠܗ ܝܥܢܝ ܦܠܚܐ. ܒܐܘܪܚܐ ܕܐܘܐ ܟܘܟܒܐ ܕܙܪܩ ܠܗ ܩܐܠܢ ܟܐ ܐܚܢܢ ܣܘܪ̈ܝܝܐ. ܗܠܒܬ ܚܕܐ ܓܗܐ ܚܪܬܐ ܛܢܢܐ ܕܡܢܬܐ ܝܘܚ ܡܢ ܟܠܝܗܝ ܕܝܠܗ ܒܐܬܝܐ ܒܬܦܩܐ ܒܝܢ ܘܡܢܘܟܘܢ ܐܚܬܘܢ ܥܬܝܪܝܬܐ ܕܥܫܬܪ، ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܠܐܢܐ ܡܢܕܝܢ̈ܐ ܕܝܬܘܢ ܡܚܙܘܝܐ ܩܐܠܢ. ܩܡܬܐ ܠܝܬ ܗܘܐ ܠܢ ܗܕܟܐ ܡܢܕܝܢ̈ܐ. ܝܥܢܝ ܬܠܝܩܐ ܝܘܚ ܗܘܐ. ܠܝܬ ܗܘܐ ܚܕ ܕܦܪܓ ܗܘܐ ܒܝܢ، ܠܝܬ ܗܘܐ ܚܕ ܕܡܣܡ ܗܘܐ ܒܠܐ ܐܠܢ. ܡܢܬܐ ܡܢ ܡܪܝܐ ܐܕܝܘܡ، ܡܪܝܐ ܚܙܐ ܠܗ ܩܐܠܢ ܐܚܢܢ ܟܐ ܐܘܡܬܐ ܣܘܪܝܝܬܐ ܕܠܐ ܬܦܘܬ، ܕܝܗܒܠ ܠܗ ܐܝܐ ܟܘܟܒܐ ܕܙܪܩ ܠܗ ܩܐܠܢ ܡܢ ܡܕܢܚܐ. ܟܠ ܚܕ ܒܐܝܕܗ ܫܦܢܬܐ، ܒܫܝܦܐ ܫܡܐ ܕܐܘܡܬܐ، ܫܡܫܐ ܠܐ ܗܘܝܐ ܫܝܦܐ، ܐܘܡܬܢ ܦܝܫܐ ܫܡܫܬܐ. ܟܠ ܢܦܣ ܡܪܡܚ ܩܠܢ، ܕܘܢܝܐ ܠܐ ܡܢܫܝܐ ܠܢ، ܡܢܕܪܫ ܡܪܡܚ ܠܗ ܐܬܢ، ܐܚܢܢ ܠܐ ܝܠ̈ܐ ܕܝܠܢ. ܐܗܐ ܐܬܢ ܕܝܠܗ ܣܬܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗܬܐ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗܬܐ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܐܗܐ ܘܦܝܫ ܠܗܘܢ ܙܒܝܢܐ ܬܪܝ ܪܕܝܬ̈ܐ، ܚܕ ܡܢ ܐܕܫ̈ܐ ܕܬܪܟܬܪ ܩܐ ܚܦܪܬܐ ܕܐܪܥܐ ܕܐܟܪܐ، ܘܗܝ ܐܚܪܬܐ ܡܢ ܐܕܫ̈ܐ ܕܟܝܐ ܩܐ ܫܢܝܬܐ ܕܝܠܘܦ̈ܐ ܠܡܕܪܫܬܐ. ܟܕ ܐܗܐ ܡܬܐ ܘܐܝܟ ܕܚܙܐ ܠܢ، ܐܝܬ ܗܘܐ ܠܗ ܚܕ ܣܗܡܐ ܒܘܫ ܓܘܪܐ ܡܢ ܥܘܕܪܢܐ ܘܦܘܠܚܢܐ ܕܣܝܥܬܐ ܓܘ ܕܐܗܐ ܫܛܚܐ ܕܢܝܢܘܐ. ܘܒܢܘܢ̈ܐ ܕܐܗܐ ܡܬܐ ܝܗܘܐ ܚܘܠܡܐ ܩܬܝܗܝ ܕܚܙܝ ܗܘܘ ܚܕ ܝܘܡܐ ܡܬܝܗܝ ܣܩܝܠܬܐ ܘܪܘܝܚܬܐ، ܘܒܕܐܗܐ ܦܨܠܐ ܫܦܝܪܐ، ܘܕܚܕܐ ܠܗܘܢ ܘܛܥܝܢ ܠܗܘܢ ܡܢܬܐ ܡܢ ܣܝܥܬܐ ܘܦܪܝܫܐܝܬ ܪܒܝ ܣܪܓܝܣ ܐܓܐܓܢ ܕܐܗܐ ܦܣܘܥܬܐ ܬܫܥܝܬܢܝܬܐ. ܐܗܐ ܕܪܓܘܫܬܐ ܫܡܝܛܬܐ، ܡܢܕܪܫ ܦܝܫܐ ܕܘܪܒܬܐ، ܐܢ ܐܫܝܬܐ ܠܐ ܗܘܝܠܗ، ܫܪܐ ܗܝ ܫܝܬܐ ܐܚܪܬܐ. ܟܠ ܚܕ ܒܐܝܕܗ ܫܦܢܬܐ، ܒܫܝܦܐ ܫܡܐ ܕܐܘܡܬܐ، ܫܡܫܐ ܠܐ ܗܘܝܐ ܫܝܦܐ، ܐܘܡܬܢ ܦܝܫܐ ܫܡܫܢܬܐ. ܐܗܐ. ܒܠܐ ܪܒܝ ܣܪܓܝܣ ܐܓܐܓܢ ܗܘܐ ܒܣܝܡܐ ܪܒܐ، ܒܢܐ ܠܗ ܐܢܐ ܒܝܬܘ̈ܬܐ ܟܠܝܗܝ ܩܐܠܢ ܐܚܢܝ، ܐܚܢܝ ܠܝܬ ܗܘܐ ܠܢ ܒܝܬܐ، ܝܥܢܝ بصراحة. ܬܝܚ ܗܘܐ، ܝܥܢܝ ܗܕܟܐ، ܓܘ ܒܬ̈ܐ ܕܚܘܟܡܐ. ܩܡ ܒܢܐ ܠܢ ܐܢܐ ܒܝܬܘ̈ܬܐ، ܒܢܐ ܠܗ مدرسة، ܥܒܕ ܠܗ ܪܒܐ ܫܘܠܢ̈ܐ ܪܒܐ ܨܦܝܝ ܓܘ ܕܐܝܐ ܡܬܐ ܕܝܢ. ܘܝܥܢܝ ܟܠ شاب وشابة مثلا ܐܝܬ ܠܗ مسكن ܕܘܢܐ ܒܓܘܪܐ، ܕܘܠܗ ܗܘ ܝܥܢܝ ܒܒܢܝܐ ܒܝܬܘ̈ܬܐ ܩܐܠܬ، ܗܘ ܪܒܐ ܒܣܝܡܐ. ܒܠܐ ܐܙܠܝ ܗܘܘ ܕܫܩܘܬܢ̈ܐ، ܘܚܪܬܐ ܡܫܘܢܐ ܠܗ ܝܣܦܢܐ، لأن ܕܫܩܘܬܢ̈ܐ ܕܥܒܝܪܐ مدرسة، ܘܪܒܐ ܙܚܡܬ ܝܗܘܐ، تقريبا 1 كيلومتر ܐܙܠܝ ܗܘܘ ܒܐܩܠܐ. ܓܘ ܡܛܪܐ ܘܓܘ ܬܠܓܐ، ܒܢܐ ܠܗ ܐܝܐ مدرسة ܪܒܐ ܗܘܐ ܒܣܝܡܐ ܪܒܝ ܣܪܓܝܣ. ܝܥܢܝ وفر ܪܒܐ مجال، ܝܥܢܝ ܩܐܠܢ ܩܐ ܝܠ̈ܐ ܙܥܘܪ̈ܐ ܕܐܙܠܝ ܓܘ ܕܐܝܐ مدرسة، ܗܘܐ ܪܒܐ ܒܣܝܡܐ. ܐܛܢܒܠ ܒܠܐ ܕܒܩ ܠܗ، ܝܥܢܝ ܐܛܢܒܠ ܩܐܠܢ، أطفال ܕمدرسة، ܟܠܝܗܝ ܠܒܠ ܠܗܝ ܒܐܛܢܒܠ، ܘسايق ܒܪܝܫܐ ܘܟܠ ܝܘܡ ܡܡܛܐ طلاب ܕمدرسة. ܝܗܒܠ رواتب ܩܐ ܕܐܢܝ ܕܝܢܐ، ܝܥܢܝ ܩܪܝܐ ܘܠܐ ܝܢܐ ܒܚܫܐ مثلا، ܠܝܬ فرص عمل، ܟܠܝܗܝ ܕܘܢܐ ܝܥܢܝ ܒܫܩܠܐ رواتب ܪܒܐ ܨܦܝܝ. ܘܩܐ نازحين ܝܥܢܝ ܟܠ ܡܢܕܝ وفورة، مأكل وملبس ومسكن ܘܝܥܢܝ ܪܒܐ ܡܢܕܝܢ̈ܐ ܕܘܠܗ ܒܥܒܕܐ ܪܒܝ ܣܪܓܝܣ. ܒܠܐ ܒܣܡܬܐ ܝܠܗ ܪܒܐ ܚܝܘܬܢ. ܡܠܐ ܚܝܘܬ ܡܬܘܬܐ ܒܘܫ ܒܣܡܬܐ ܡܢ ܟܠ ܕܘܟܢ̈ܐ ܝܠܗ. ܒܠܐ ܪܒܐ ܒܣܡܬܐ. ܐܟܐ ܠܝܬ فرق ܒܝܢ ܐܟܐ ܘܒܝܢ ܡܕܝܢܬܐ، مادام ܐܝܬ ܒܝܬܐ ܒܣܝܡܐ ܘܐܛܢܒܠ ܘتليفونات، ܐܘܦ ܐܝܐ ܡܕܝܢܬܐ ܝܠܗ. ܗܘܐ ܪܒܐ ܒܣܝܡܐ ܪܒܝ ܣܪܓܝܣ، ܘܐܠܗܐ ܝܗܒܠ ܠܗ ܚܝܠܐ ܘܩܘܬ ܘܐܠܗܐ ܢܛܪ ܠܗ ܩܐ ܣܘܪܝܐ، ܡܬܝ ܦܠܚ ܠܗ ܩܐ ܣܘܪܝܐ ܪܒܐ ܫܘܠܐ ܨܦܝܝ، ܗܘܐ ܪܒܐ ܒܣܝܡܐ ܘܐܠܗܐ ܡܪܝ ܚܝ̈ܐ. ܪܒܐ ܒܣܝܡܐ ܗܘܝ، ܘܒܚܕܝܐ ܝܘܚ ܒܕܐܗܐ ܫܘܠܐ ܕܟܡ ܠܗ، ܕܐܗܐ واجب ܕܟܡ ܠܗ ܬܐ ܕܐܗܐ ܡܠܬ. ܝܥܢܝ ܚܕ خدمة ܝܗܘܐ ܬܐ ܡܠܬ ܪܒܐ ܓܘܪܬܐ، ܓܪܓ ܡܠܬ ܟܘ ܠܐ ܡܢܫܝܐ ܠܗ. ܓܪܓ ܠܐ ܝܢܐ ܫܓܠܐ ܐܗܐ. ܣܒܒ ܛܒܬܐ، ܛܒܬܐ ܡܓܕ ܝܗܘܐ. ܡܢ ܡܪܝܐ ܐܗܐ ܗܘܝܬܐ ܝܠܗ ܒܬ ܗܘܝܐ. ܦܘܩܕܢܐ ܕܡܪܝܐ ܝܗܘܐ ܒܬ ܗܘܐ، ܘܐܗܐ ܐܢܫܐ ܐܠܗܐ ܝܠܗ ܕܪܝܐ ܒܠܒܐ ܐܗܐ. ܘܡܪܝܐ ܝܠܗ ܓܘܒܝܐ ܩܐ ܕܐܗܐ ܡܠܬ ܩܕ ܡܨܐ ܗܘ ܡܪܚܫ ܠܗ. ܝܥܢܝ ܗܠܒܬ ܗܘܐ ܣܒܒ، ܐܝܢܐ ܡܪܝܐ ܝܠܗ ܠܟܠ. ܐܝܬ ܣܒܒ ܕܘܟܢ̈ܐ ܐܚܪ̈ܢܐ ܗܘܝܪ ܩܐ ܕܝܗ، ܐܝܢܐ ܡܢܕܪܫ ܡܪܝܐ ܐܠܗܐ ܕܒܝܩܐ ܝܠܗ ܒܝܗ. ܣܒܒ ܓܒܐ ܝܠܗ ܒܪܢܫܐ، ܓܒܐ ܝܠܗ ܓܘܒܝܐ ܝܠܗ ܡܪܝܐ ܐܠܗܐ ܩܐ ܕܐܗܐ ܡܠܬ ܩܕ ܗܘܝܐ ܪܚܬ. ܣܒܒ ܐܗܐ ܒܢܝܢܐ ܕܒܘܢܐ ܠܗ ܘܐܢܝ ܡܬܘܬ̈ܐ ܘܐܢܝ ܥܕܬ̈ܐ ܘܐܢܝ ܕܝܪ̈ܐ ܘܟܠ ܡܢܕܝ ܕܥܒܝܕ ܠܗ، ܟܠܗ ܝܗܘܐ ܐܢܝ ܩܐ خدمة ܕܒܪܢܫܘܬܐ. ܡܪܝܐ ܐܠܗܐ ܒܥܐ ܐܝܡܢ ܕܚܕ ܚܕܡ ܠܒܪܢܫܐ، ܒܚܕܡܐ ܝܠܗ ܠܡܪܝܐ. ܡܪܝܐ ܕܐܝܡ ܡܢ ܕܗܘ ܐܢܫܐ ܝܠܗ ܕܐܡܪܐ ܝܠܗ ܡܢ ܕܚܕܡ ܠܚܒܪܗ، ܝܢ ܠܐܚܘܢܗ، ܝܢ ܠܒܪܬ ܥܡܗ، ܝܢ ܠܐܢܫ̈ܐ، ܡܪܝܐ ܒܬ ܗܘܐ ܗܝܪܢܐ ܩܐ ܕܝܗ. ܘܐܚܢܢ ܒܬ ܛܠܒܚ ܡܢ ܡܪܝܐ ܘܒܨܠܐ ܐܘܦ ܓܘ ܨܠܘܬܢ ܐܘܦ ܓܘ ܥܕܬ̈ܐ ܒܬ ܬܚܪܚ ܕܐܝܡ ܒܬ ܐܡܪܚ، ܡܪܝܐ ܐܠܗܐ ܐܢܬ ܗܝܪܬ. ܗܝܪܬ ܩܐ ܕܝܗ ܘܩܐ ܟܠ ܚܕ ܕܝܠܗ ܡܢܗ. ܠܐ ܒܣ ܐܘ ܠܘܟ ܩܐ ܟܠܝܗܝ ܗܝܪ، ܩܐ ܟܠܘܟܘܢ ܕܝܬܘܢ ܦܠܚܐ ܡܢ ܕܐܗܐ جماعة. ܘܐܚܢܢ ܒܛܥܢܐ ܝܘܚ ܪܒܐ ܡܢܬܐ ܡܢ ܡܪܝܐ ܐܠܗܐ ܡܢܕܪܫ ܘܡܢ ܪܒܝ ܣܪܓܝܣ ܘܡܢ ܟܠܗ ܐܫܬܝܢ ܡܢ ܐܫܬܪ ܕܝܬܘܢ ܦܠܚܐ ܓܘܗ، ܦܠܚܐ ܐܚܬܘܢ ܒܩܡܝܬܘܢ ܒܐܗܐ خدمة ܩܐ ܕܐܗܐ ܡܠܬ. ܘܒܛܠܒܐ ܝܘܚ ܡܢ ܡܪܝܐ ܐܠܗܐ ܩܕ ܡܢܬܝܬܘܢ ܒܘܫ ܙܘܕܐ، ܘܒܘܫ ܙܘܕܐ ܐܙܠܝܬܘܢ ܠܩܕܡܐ، ܘܡܪܝܐ ܐܠܗܐ ܒܬ ܣܢܕ ܠܘܟܘܢ ܒܬ ܐܙܠܝܬܘܢ ܠܩܕܡܐ. ܒܚܝܠܐ ܕܡܪܝܐ. ܣܒܒ ܐܗܐ ܝܠܗ ܓܘ ܢܘܒܝܐ ܕܢܒܝܐ، ܢܘܒܝܐ ܒܒܝ ܝܠܗ ܢܘܒܝܐ ܐܠܗ. ܐܗܐ ܐܢܫܐ ܒܬ ܦܠܛ ܓܘܒܝܐ ܡܢ ܡܪܝܐ. ܗܝܪܬܐ ܕܡܪܝܐ ܥܠ ܡܢܗ. ܘܒܬ ܦܠܚ ܩܐ ܕܐܗܐ ܡܠܬ ܐܝܟ ܕܝܠܗ ܦܠܚܐ ܕܠܐ ܦܪܩܘܬܐ، ܠܝܬ ܒܕܐ، ܝܥܢܝ فرق ܐܘܐ ܦܠܢܝ ܘܐܘܐ ܦܠܢܝ ܠܝܬ. ܦܠܚܐ ܝܠܗ ܕܘܙܘܬܐ ܩܡ ܡܪܝܐ. ܓܘ ܗܘ ܐܢܫܐ ܕܦܠܚ ܡܢ ܕܐܗܐ ܐܢܫܐ ܠܐ ܕܘܙ، ܗܘ ܐܢܫܐ ܒܬ ܚܣܪ. ܘܒܕܪܝܐ ܝܘܢ ܫܠܡܐ ܡܢܕܪܫ ܩܐ ܟܠ ܪܒܝ ܣܪܓܝܣ ܘܩܐ ܟܠ ܐܫܬܪ ܦܠܚܐ ܕܓܘܗ، ܩܐ ܟܠ ܚܕ ܕܝܢ ܐܬܘܪܝܐ ܟܠܕܝܐ.